ဒီနေ့1382ခုနှစ်တော်လာပြည့်ကျော်13ရက်2022ခုနှစ်ဒီဇင်ဘာလ31ရက်2022ခုနှစ်ကနောက်ဆုံးပိတ်နှုတ်ဆက်တဲ့ရက်2022ခုနှစ်ကြီးဘယ်တော့ဒီနေ့အင်းလေးခုနှစ်ဆိုလို့ရှိရင်တော့ကုန်သွားတဲ့နှစ်ပေါ့ကုန်သွားတဲ့နှစ်ဒီနေ့ကုန်သွားပြီဆိုတော့ဒီနေ့ဟာတဲ့ငါတို့ဘာတွေလိုလိုက်မိတယ်လဲပေါ့အဲ့ဒါဘာတွေလိုလိုက်မိတယ်လဲဆိုတော့အဲ့ဒါဘုန်းကြီးတို့ကုသပညာဥစ္စာတွေတည်းကဘာတွေကိုငါတို့လုံးမိသွားပြီခဲ့လုံးခဲ့မိတယ်လဲလုံးနိုင်ခဲ့ပြီလဲကိုလုံးနိုင်ခဲ့တာတွေကိုဘုန်းကြီးတို့ဒီနေ့ဒီဇင်ဘာ30ရက်နေ့ရက်နေ့ကိုဖက်ပြန်ပြီးတော့ပြန်ကြည့်ပေါ့အဲ့ဒီနေ့ကတော့ဘုန်းကြီးတို့စာတက်တာတွေကတော့မနေ့မကျင်းမှုစာတွေတက်ဖြစ်သွားတယ်ပေါ့လေအဲ့ဒါအဲ့ဒီစာတွေလုတ်ဖြစ်သွားတယ်အထက်ပဲရှိတော့လုတ်တွေကိုလုတ်ဖြစ်သွားတယ်ဆိုလို့ရှိရင်တကယ်အထက်ပဲရှိတဲ့ဘဝပဲပေါ့အဲ့လိုရှိတယ်ပေါ့ဒါကြောင့်ဘုန်းဘုန်းတို့တကယ်ကိုအဓိပ္ပာယ်ရှိတဲ့ဘုရားမျိုးကိုတကယ်ကိုအဓိပ္ပာယ်ရှိတဲ့လုပ်ငန်းတွေကိုလိုအပ်တဲ့အတွက်ကြောင့်အမတန်ကျင့်သက်စရာကောင်းတာပေါ့လေအဲ့တော့အဓိပ္ပာယ်ရှိတော့လို့ဆိုတာကကုသပညာဥစ္စာပေါ့ကုသပညာဥစ္စာရရမယ်လုပ်ငန်းတွေဟာအဲ့ဒီကလုပ်ငန်းမျိုးကိုဘုန်းဘုန်းတို့အဓိပ္ပာယ်ရှိတော့လို့လို့ပြောရတာပေါ့လေအကြမ်းတဲ့လုပ်တရားတော့လုံးမဟုတ်လားဆိုတော့အလုပ်တော်လုပ်ပဲတချို့လုပ်တရားတကယ်ကိုပြည်တိုင်းနဲ့တန်းလိုက်လို့ရှိရင်အဲ့ဒါကိုဘုန်းကြီးစာတဲ့ရေးထားတယ်လို့ပေါ့အရှုပ်တွေလုံးနေတာလားအလုပ်တွေရှုပ်နေတာလားပေါ့တချို့သောပုဂ္ဂိုလ်တွေကတော့ရှိတယ်အလုပ်တွေရှုပ်နေတာအလုပ်တွေရှုပ်နေတာလို့ပြောတယ်သူလုပ်ရှုပ်တရားကိုကြည့်လိုက်မယ်ဆိုရင်တကယ်တော့အလုပ်ရှုပ်တာပုံခွန်းနဲ့အရှုပ်တွေလုံးအရှုပ်တွေလုံးနေတယ်ဆိုတာကဘုန်းဘုန်းတို့ကုသပညာမပါတဲ့အလုပ်တွေကုသပညာမဟုတ်တဲ့အလုပ်တွေဟာဘုန်းကြီးတို့ကုသပညာဥစ္စာရှားဖို့လို့မဟုတ်တဲ့ကိစ္စတွေတနည်းအားဖြင့်ပြောရင်ဥစ္စာရှားတာလည်းကုသမပါဘူးဆိုလို့ရှိရင်ဒါတည်းအရှုပ်တို့တွေလည်းပြောလို့ရကုသတက်တက်မဖြစ်စေရဘူးဟိုအရာကုပညာဥစ္စာရှားတယ်ဆိုမလို့လည်းပဲဟိုတခြားသောပုဂ္ဂိုလ်တွေအတွက်လည်းဖြစ်စေရမယ်ဆိုတဲ့စိတ်ပေါ့အဲ့လိုဆိုလို့ရှိရင်တော့ဒီဥစ္စာဘုန်းကြီးတို့အလုတ်ရှုပ်တာမဟုတ်ဘဲနဲ့အလုတ်ရှုပ်လို့တာမဟုတ်ဘဲနဲ့ဟိုအလုတ်ရှုပ်နေတာပေါ့လေအဲဒါကြောင့်မလို့ခွန်ကြီးတို့ဒီနေ့ဒီဇင်ဘာ31ရက်ကြီးရှိသွားပြီပေါ့အဲဒါကို31ရက်ကြီးရတယ်ငါတို့အကောင်ဆုံးဖြတ်ကျော်နိုင်ခဲ့ပြီလို့လည်းပဲဟိုဂျင်းနဲ့ဆရာကောင်းတယ်ပေါ့လေဒါကိုပဋ္ဌာန်းပါဠိတော်မှာတော့ပုဗ္ဗေသူစေနာနိပိစ္ဆဝကတိပေါ့ပုဗ္ဗေသူစေနာနိပိစ္ဆဝကတိရှိကပြုဖို့ကုသိုလ်သူဂျီနုဆင်ရင်လည်းကောင်းကျိုးတရားများပြားရညာကြသည်ပင်လို့အဲ့လိုလေးသွားတာပေါ့ကဲဟုတ်ပြီပေါ့ဘုန်းကြီးတို့ကအဇာဏဝါဒကြီးကိုဘုန်းကြီးတို့မနေ့ကဒွိမှုပြီးခဲ့ပြီဆိုတော့ဒီနေ့တိမှုစအောင်ပေါ့တိမှုဆိုတော့ဘုန်းကြီးတို့ကြည့်မယ်ပေါ့ဒီမဲ့လုံတဲ့မှုလူလို့ဟူမှတ်อยู่တတိဆိုဆိုပြီးတော့ခွင်းတို့ဆိုတတ်တာရှိတယ်ဒါကြောင့်မလို့အလူလောမှာဒွိမှုကစပြီးကြတော့ခွင်းတို့တိမှုစုတမှုပြင်ဆင်မှုစမှုလူလောမှာမှာတော့အလုံးမဲ့နတ်တိလို့ထုံးမယ်ဒီစနစ်မှာလည်းနတ်တိလို့ပဲထုံးမယ်ဒီတိုင်းပဲထုံးမှာပေါ့ယတယတကမ္မရာဂ ानु တယောစပိဋိက ानु တယောစမန္တန္တယောစပိဟိနာအဲ့မဲ့အနုတ္တယနှစ်ခုမှစပြီးပိဟိနာလို့ဘူးအဖြစ်ဟောပါတဲ့ဒါကြောင့်ယတယတကမ္မရကန္တုတယောသပရိကန္တုတယောသမဏန္တုတယောသပိနာတတတတဒိဋ္ဌန္တုတယောပိဟိနောတိနတ္ထိယတဝပါဏယထဒိဋ္ဌန္တုတယောပိဟိနောတတတထကမ္မရကန္တုတယောသပရိကန္တုတယောသမဏန္တုတယောသပိနာတိတံပြောယတဝပါဏယထဒိဋ္ဌန္တုတယောပိဟိနောဆိုတော့ပုဂ္ဂဝ၄ယောက်ပုဂ္ဂဝ၄ယောက်ဌာနက၃ခုဌာနက၃ခုဆိုတော့ဘုံဘုံတို့ကြည့်မယ်ပေါ့အစဆုံးအနေနဲ့ကြည့်မယ်အဲဒီဘက်ကအချက်၄ချက်အချက်၄ချက်ကိုခွန်ကြီးတို့ပြန်ပြီးတော့ဖတ်စမ်းပါဦးဘီနဝါဒအတွက်ဒီဘက်သဘောတရားများအပြင်ဖြည့်စမ်းမှတ်သားရနံပါတ်၁ပါပါလေးပုဂ္ဂိုလ်မေတ္တာနာမေတ္တုနဝေတ္တာနာမေတ္တာနဝေတ္တာကာမန်နေပုဂ္ဂိုလ်မေတ္တာနာဝေတ္တာဆင်အဲ့အဲ့ဒါကွာပုဂ္ဂိုလ်တို့ဖြစ်နေတဲ့ဒုက္ခတွေကအမလေးရ
ဟုတ်ပြီဘုန်းကြီးတို့ဒီပုဂ္ဂိုလ်ကနှမျိုးပေါ့လေအစားဆုံးကဘုန်းကြီးတို့မတူမတူပေါ့ပုဂ္ဂိုလ်လည်းမတူဌာနလည်းမတူစရှာပဲပေါ့ဒါဆိုလို့ရှိရင်နံပါတ်1နဲ့နံပါတ်2ကဟိုနံပါတ်1ကဟိုပုဂ္ဂိုလ်ကနှမျိုးပဲကွဲတယ်ပေါ့လေအဲ့ဒါပုဂ္ဂိုလ်တူတာရဲ့ပုဂ္ဂိုလ်မတူတာရဲ့အဲ့ပုဂ္ဂိုလ်မတူတာရဲ့ပေါ့ပုဂ္ဂိုလ်မတူတာကိုစရှာတော့မတူမတူစရှာပဲပေါ့ကိုဒိဋ္ဌန်ဒုတိယဒိဋ္ဌန်ဒုတိယကပုဂ္ဂိုလ်က၄ယောက်ရှိတယ်တန်တရာကကာမပဋိကမာနမတူတဲ့ပုဂ္ဂိုလ်မတူတဲ့ဌာနရှာမယ်ဆိုရင်သောတဟုတ်ပြီမတူတဲ့ပုဂ္ဂိုလ်တော့ရှာလို့ရပြီမတူတဲ့ဌာနကိုရှာတယ်ဌာနရပါဟောပြီရူပတ္ထအရူပတ္ထပေါ့အဲ့တော့ဘုန်းကြီးတို့ကိုအတူသောဌာနနဲ့တူသောဌာနနဲ့ဘုန်းကြီးတို့ဘာဟောမလဲအဲ့ဒါနဝတ္တဘောဘီနာတိဘောအပြီးတော့တူသောဌာနနဲ့ရောစာဟောမယ်ပေါ့ဟုတ်ပြီဒါကြောင့်မလို့ဒွေနံပုဂ္ဂလနာရူပဓာတုယအရူပဓာတုယဒိဋ္ဌံတထဒိဋ္ဌံဒုတယောပိနောနောဇဒိဋ္ဌံတထမာနံဒုတယောပိနောကမ္မရကနောဇရင်သွားတယ်ပေါ့လေနောဇနဝတ်ဆိုနောဇဒွိမူလာတိနောဇရှိဆိုပြီးနဝတ်ကိုပေါ့တူသောဌာနနဲ့နောဇသွားမယ်မတူသောဌာနနဲ့နဝတ်နဝတ္တဘောသွားမယ်ပေါ့ပြန်ပြောမယ်ကြည့်မယ်ပေါ့အဲ့ဒီကအစဉ်လေးလက်တိထာမှာအဲ့ဒါတွေမမှတ်ဘူးဆိုရင်ဘုန်းကြီးတို့ချော်တက်လွတ်တက်တယ်ပေါ့ဒွေနံမုဂလနာရူပဓာတုယအရူပဓာတုယဒိဋ္ဌံတထဒိဋ္ဌံဒုတယောပိနောနောဇဒိဋ္ဌံတထမာနဒုတိယပိနောသူတို့ဌာနရှိတယ်မာနဒုတိယနဲ့နောဇာသွားတယ်မရိသောဌာနနဲ့ကာမနဲ့ပဋိကဝသောနဝတ္တဘာသွားမယ်ကာမရကဒုတိယဇပဋိကဒုတိယဇနဝတ္တဘာဘိနာတိဝအဘိနာတိဝအဲ့ဒီကပုဂ္ဂိုလ်တွေကိုလည်းလာခဲ့မယ်ဆက်မယ်ဒေတညဝပုဂ္ဂလနာကာမဓာတုယဒုတုဝိရဏဒုတိတန္တထဒေတံဒုတိယပိနောဌာနရှိတဲ့ကာမရကဒုတိယကိုနောဇာသွားမယ်နောဇာဒေတံတထကာမရကဒုတိယဇမာနဒုတိယဇဘိနာပရိကံဥတယောနဝတဘောဘိနောတိဝါအဘိနောတိဝါဒေတညောပုဂ္ဂလနာဒုက္ခယဝေဒနာယဒေတံတထဒေတံဥတယောဘိနောနောဇဒေတံတထပရိကံဥတယောဘိနောကမ္မရကံဥတယောဇပရိကံဥတယောဇနဝတဘဘိနာတိဝါအဘိနာတိဝါပေါ့ဟောပြီအဲ့ဒီကပုဂ္ဂိုလ်အဲ့ဒါကသောတတွင်နာအတွက်ဟောပြီအဲ့ဒီကဥစ္စာလေးကိုပဲတွင်နာပုဂ္ဂလနာဆိုတော့ပဲပြီးတော့မှဆိုတဲ့အနေနဲ့ပေါ့ဒီနောက်မှပြည့်စုံဆုံးမယ်ဘုရားတမီမိရတာတွေကိုစဆိုကြည့်အောင်အဲသောတာအတွက်ကိုပဲသုံးထာနာဟောကြည့်အောင်ပေါ့ဒိဉ္နပုဂ္ဂလနာပါတယ်ဒိဉ္နပုဂ္ဂလနာရူပဓာတုယအရူပဓာတုယတေတံတထဒိဋ္ဌာနုတယောပဟိနောနောသတေတံတထမာနာနုတယောပဟိနောကာမရောဂနုတယောသာဗေဒိကာနုတယောသာနဝိတ္တဘပဟိနာတိဝအပဟိနာတိဝဒွေနပုဂ္ဂတိတိငေဝပုဂ္ဂလာနံကာမဓာတုယာတိသူဝေရဏတုတေတံတထအဒိဋ္ဌာနုတယောပဟိနောအနောသတေတံတထကာမရောဂနုတယောသာမာနာနုတယောသာပဟိနာပရိကာနုတယောနဝိတ္တဘောပဟိနောတိဝအပဟိနောတိဝတိတိငေဝပုဂ္ဂလာနံဒုက္ခယဝေရဏယတေတံတထဒိဋ္ဌာနုတယောပဟိနောနောသတေတံတထပရိကာနုတယောပဟိနောကာမရောဂနုတယောသာမာနာနုတယောသာနဝိတ္တဘပဟိနာတိဝအပဟိနာတိဝဒီပါပြီခင်ဗျာဟုတ်ပြန်ဆိုရပေါ့ခေါင်းထဲဆက်တော့အဲ့တွင်နေပုဂ္ဂလနာပြဆိုပါအောင်မယ်ဟုတ်ပြန်ဒေနပုဂ္ဂလနာရူပဓာတုယာအရူပဓာတုယာတေတံတထဒိဋ္ဌာနုတယောပဟိနောနောသတေတံတထမာနာနုတယောပဟိနောကာမရောဂနုတယောသာဗေဒိကာနုတယောသာနဝိတ္တဘာပဟိနာတိဝအပဟိနာတိဝတေတိညေဝပုဂ္ဂလနံကာမဓာတုယာတိသူဝေရဏတုတေတံတထဒိဋ္ဌာနုတယောပဟိနောနောသတေတံတထကာမရောဂနုတယောသာမာနာနုတယောသာပဟိနာပရိကာနုတယောနဝိတ္တဘောပဟိနောတိဝအပဟိနောတိဝတေတိညေဝပုဂ္ဂလနံဒုက္ခယဝေရဏယတေတံတထဒိဋ္ဌာနုတယောပဟိနောနောသတေတံတထပရိကာနုတယောပဟိနောကာမရောဂနုတယောသာမာနာနုတယောသာနဝိတ္တဘပဟိနာတိဝအပဟိနာတိဝဒီပါပြီခင်ဗျာဟောပြီအနာဂံအတွက်ကဘုန်းကြီးတို့သုံးဌာနထုတ်မယ်သုံးဌာနထုတ်တော့ဌာနမရှိတာကဌာနရှိတာကနောသစထုတ်မယ်ပေါ့အဲ့တော့ဘုန်းကြီးတို့နာဂံမိတ်တကြည့်မယ်ဟိုရူပဓာတ်ကပဲစထုတ်မယ်ပေါ့အဲ့တော့ဟိုပုဂ္ဂိုလ်တယောက်တည်းဆိုတော့တတ္တတ္ထလို့ထုံးမှာပေါ့
အနာဂမိတရူပဓာတုယအရူပဓာတုယတတတတဒေဌန္တုတယောဘိနောအဌာဏရှိတဲ့မာနကိုရောစတတတတမာနတုတယောဘိနောဌာဏရှိတဲ့ကာမနဲ့ပဋိကဝုရောကြည့်မယ်ကာမရကံတုတယောစပဋိကံတုတယောစနဝတ္တပါဘိနာတိဝအဘိနာတိဝနောက်တတ္တိဝပုဂ္ဂလတကာမဓာတုယဒုတုဝေရဏတုတတတတဒေဌန္တုတယောစကာမရကံတုတယောစဘိနာအဲ့တော့ရောစတတတတမာနတုတယောဘိနောပဋိကံဒုတိယနာဝတ္တဘာဘီနာတိဝါအဘီနာတိဝါတတ္တဝပုဂ္ဂလသဒုက္ခယဝေဒနာယတတ္တတထဒေဋ္ဌဒုတိယောစပဋိကံဒုတိယောစဘီနာကမ္မရကံဒုတိယောစမာနံဒုတိယောစနာဝတ္တဘာဘီနာတိဝါအဘီနာတိဝါအာနာဂတ်တို့ကလည်းအဲ့လိုလေ့ထုတ်ကြည့်မယ်အကန်းသူ့ရဲ့ပုဂ္ဂိုလ်တလွားချင်းစီတွားမယ်ဆိုရင်လွယ်ပါလိမ့်မယ်အကန်းအနာဂံမိတ္တာဆိုပြီးတော့မှဒေါက်တာမြေမြောပဲဆက်ပြီးတော့အနာဂံမိတ္တာအတွက်လည်းနှစ်ခေါက်ပူဇော်ပါအောင်မယ်ဒီမှာပြအနာဂမိတ္တာရူပဓာတုယအရူပဓာတုယတတတတ္ထဒိဋ္ဌာနုတယောဘိနောအာနောကာမရောဂနုတယောသာဘိနောသောသောသာမောသတတတမောသတမောသတတတတ္ထမာနာနုတယောဘိနောကာမရောဂနုတယောသာဗေဒိကာနုတယောသာနဝိတ္တဘဘိနာတိဝအဘိနာတိဝတတ္တိဝပုဂ္ဂလတကာမဓာတုယာတိတုဝေရဏတုတတတတ္ထဒိဋ္ဌာနုတယောသာကာမရောဂနုတယောသာဘိနာမာနာနုမောသတတတ္ထမာနာနုတယောဘိနောပရိကာနုတယောနဝိတ္တဘောဘိနောတိဝအဘိနောတိဝတတ္တိဝပုဂ္ဂလတဒုက္ခယဝေရဏယတတတတ္ထဒိဋ္ဌာနုတယောဩဇာပရိကာနုတယောသာပဟိနာကာမရောဂနုတယောသာမာနာနုတယောသာနဝိတ္တဘာပဟိနာတိဝအပဟိနာတိဝဟောရတော့တော့ကျဆိုရလဲဆိုလဲပါဗျာဆိုလဲပါဗျာအနာဂမိတ်တာရူပဓာတုယာအရူပဓာတုယာတတတတ္ထဒိဋ္ဌာနုတယောပဟိနောနောသတတတတ္ထမာနာနုတယောပဟိနောကာမရောဂနုတယောသာဗေဒိကာနုတယောသာနဝိတ္တဘာပဟိနာတိဝအပဟိနာတိဝတတိဝပုဂ္ဂလတကာမဓာတုယာတိတုဝေရဏတုတတတတ္ထဒိဋ္ဌာနုတယောသာကာမရောဂနုတယောသာပဟိနာမာနာနုတေနောသတတတ္တထမာနာနုတယောပဟိနောပရိကာနုတယောနဝိတ္တဘောပဟိနောတိဝအပဟိနောတိဝတတိဝပုဂ္ဂလတဒုက္ခယဝေဒနာယတတတတ္ထဒိဋ္ဌာနုတယောသာပရိကာနုတယောသာပဟိနာကာမရောဂနုတယောသာမာနာနုတယောသာနဝိတ္တဘောပဟိနာတိဝအပဟိနာတိဝဒီပါဗျာဟုတ်ပြီအဲ့ဒီခုနအားဒီပေါ့ဘုန်းကြီးတို့အခုဒွိမူလာတိနောစာရှိဆိုပြီးနောက်ကိုပေါ့နောစာဟိုကူဘာပေါ်ပေတဲ့ပုဂ္ဂိုလ်ကိုစသည်လို့ဆိုမယ်ပြီးပြီဆိုလို့ရှိရင်ဘုန်းကြီးတို့နောစာရယ်နောစာဆိုတာကအဲဌာနရှိတဲ့ပုဂ္ဂိုလ်မရှိဘူးပေါ့နောက်ဒီဌာနမရှိဘူးဆိုရင်တော့နာဝတ္တဘောပဲဆိုမယ်ပေါ့ဟုတ်ပြီအဲ့ဒီကဥစ္စာကိုခုနကသောတာတွင်နာနဲ့အနာဂံသောတာတွင်နာအတွက်သုံးချက်နဲ့အနာဂံအတွက်သုံးချက်ကိုပြန်ပြီးတော့ပူဇော်သမ်းပါအောင်မှတ်မိသွားအောင်ပေါ့ဒွေနံပုဂ္ဂလနာရူပဓာတုယပြောဆိုကြည့်တတ်ပါအောင်ဟယ်လိုအော်လမ်းကျသွားတယ်ရောစာတေတန်တထမာနာနုတေဟောပြီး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 ကြားလားဗျာကြားတယ်ကြားတယ်ဘုနာနာဒီနေ့လည်းပြဆူပါမယ်ဖေဟာပြန်ပြူပေါ်စားပြန်ပူဇော်ပါမယ်ဖေဟာဒိဏပုဂ္ဂလာနံဒိဏပုဂ္ဂလာနံရူပဓာတုယာအရူပဓာတုယာတေတံတတ္ထဒိဋ္ဌာနုတယောပဟိနောနောစတေတံတတ္ထမာနာနုတယောပဟိနောကာမရာဂနုတယောသာဗေဒိကာနုတယောသာနဝိတ္တဘာပဟိနာတိဝအပဟိနာတိဝဒေတိညေဝပုဂ္ဂလာနံကာမဓာတုယာဒိတုဝေရဏတုတေတံတတ္ထဒိဋ္ဌာနုတယောပဟိနောနောသတေတံတထကာမရောဂနုတယောသာမာနာနုတယောသာပဟိနာပရိကာနုတယောနဝိတ္တဘောပဟိနောတိဝအပဟိနောတိဝဒေတိညေဝပုဂ္ဂလာနံဒုက္ခာယဝေဒနာယ
Ditan data, data nu de yo behino. Nosa ditan data, pediga nu de yo behino. Kamaraga nu de yo sa, mana nu de yo sa. Nawida babhina diwa abhina diwa. Anaga meta, rubada du ya, arubada du ya. Ditan data, data nu de yo behino. Nosa ditan data, mana nu de yo behino.Kamaraga nute yosa, bediga nute yosa, nawita babhina tiwa abhina tiwa, tatewa pogalata, kamada du yadri tu vidanatu, tata tata, deita nute yosa, kamaraga nute yosa, pahina, nosa tata tata, mana nute yo pahino, bediga nute yo, nawita babhino tiwa abhino tiwa,Tatiwa, Pogalata, Dokaya, Widanaya, Tata Data, Data Nute Yosa, Bediga Nute Yosa, Behina, Kamaraga Nute Yosa, Mana Nute Yosa, Nawita Babhina Diwa, Abhina Diwa. Iwa Ipia. Oido, dear Rado Janitebo. Rado, I don't know some shoe, no? Rado, I don't know some video solution.အဲ့ဒီအနုဒိယခုနှစ်ပါးကိုမပေးရတဲ့ရန်တာရည်လို့မရှိဘူးအနုဒိယခုနှစ်ပါးလုံးကိုပေးရတဲ့အတွက်ကြောင့်ကိုဘီနောပေးရပြီဆိုတော့ရန်တာပုဂ္ဂိုလ်ကပေးရတယ်ဒါကြောင့်မလို့ခွန်ကြီးတို့နောဆမရှိဘူးဆက်ဆက်နဲ့ပြီးတော့နောက်ဥတ္တဘောဘီနောဒီဝါအဘီနောဒီဝါနောက်ဥတ္တဘာဘီနာဒီဝါအဘီနာဒီဝါပဲရှိတယ်အဲ့တော့ကိုစာမှုထီအောင်ပဲတူတူပဲခွန်ကြီးတို့ဒီတစ်ခုဒေဋ္ဌိဝစီကိစ္စမူတွေတွေပဲရှိတယ်ပေါ့အဲဆိုပါတော့ခွန်ကြီးတို့ဒီစာမှုအဝိဇ္ဇာမူတွေမှာဆိုလို့ရှိရင်လည်းပဲဒီရန်တာပုဂ္ဂိုလ်ရဲ့သုံးဌာနပဲတုံးရှိတာကိုဆက်ဆက်ဆိုပြီးတော့တုံးပြည့်စက်နေရာကိုနဝတ္တဘာဘီနာတိပါလို့ဆိုမှရှိတယ်အခုလည်းပဲခွန်ကြီးတို့ကိုတိမူဒိဋ္ဌိမူဒီအရာတော်ဆိုပြီးကကြတော့တုံးရှိတာလေးတွေကိုဆက်ဆက်ဆိုမယ်တုံးပြည့်စက်ကွက်လပ်ပေါက်ကိုနဝတ္တဘာလို့ဆိုမယ်ပေါ့ဟောပြရတာအတော်ဒုပ္ပဒတိယနေပြီးတော့အဲ့ဒါလေးဆိုအောင်ပေါ့ဒီမှာဖေယံအရဟတောရူပဓာတုယာအရူပဓာတုယာတတတတဒေဋ္ဌာနုတယောသာမာနာနုတယောသာပဟိနာကာမရာဂနုတယောသာပရိကာနုတယောသာနဝိတ္တဘာပဟိနာတိဝအပဟိနာတိဝတတေဝပုဂ္ဂလတကာမဓာတုယာဒွီတုဝေဒနာတုတတတတဒေဋ္ဌာနုတယောသာမာနာမာKamaraga nuteyosa, mana nuteyosa, pahina, periga nuteyo, nawitebo, pahino tiwa, apahino tiwa, tatewa, pogalata, dokaya, widanaya, ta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 , data nuteyosa, periga nuteyosa, pahina, kamaraga nuteyosa, mana nuteyosa, nawiteba, pahina tiwa, apahina tiwa. Ibai, Pia. I'll be.အဲဒီကဥစ္စာကိုဘုန်းကြီးတို့အနုလောမမနာတိပြီလောမဆိုရင်တော့ရတ္တဝပါဏဒေဋ္ဌံတို့ရောပြီးတော့ပေါ့အဲဒီကဥစ္စာကိုတော့အေးချွာပူဇော်ရအောင်ပေါ့ယတယထာကာမရာဂ ानु တယောသာပတိက ानु တယောသာမာန ानु တယောသာတဟိနာအတတတာဒေဋ္ဌံတို့တယောတဟိနောဒီနတ်တိယတဝပါဏယထာဒေဋ္ဌံတို့တယောတဟိနောတတတတာကာမရာဂ ानु တယောသာပတိက ानु တယောသာမာန ानु တယောသာတဟိနာတိရိနာပုဗ္ဗလာနာရူပဓာတုယာအရူပဓာတုယာတိသန္တထာဒေဋ္ဌာနုတယောတဟိနောနောသတိတတထာမာနာနုတယောတဟိနောအမရကနုတယောသာတရိကနုတယောသာနာဝတ္တဘာတဟိနာတိဝါအတဟိနာတိဝါတိရေဝပုဂ္ဂလာနာကမဓာတုလာတိတုဝေဒနာရူတိသန္တထာဒေဋ္ဌာနုတယောတဟိနောအမရကနုတယောသာနောသတိတ္တာကာမရာဂ ानु တယောသာမာနာ ानु တယောသာပဟိနာပရိက ानु တယောနဝတ္တဘောပဟိနောတိဝါအတ္တိနောတိဝါတိရေဝပုဂ္ဂလာနံဒုက္ခယဝေဒနာယတေတံတ္တာဒေဋ္ဌာ ानु တယောပဟိနောနောသတိတ္တာပရိက ानु တယောနပရိက ानु တယောပဟိနောကာမရာဂ ानु တယောသာမာနာ ानु တယောသာနဝတ္တဘာပဟိနာတိဝါအတ္တိနာတိဝါနာဂံမိတ်တာရူပဓာတုနာအရူပဓာတုယာတတတထဒေဃာနုတယောပဟိနောအနောတတတထမာနာနုတယောပဟိနော
Tamaraganutayosa, Tadiga Nutayosa, Nawada Barhina Diwa, Adhina Diwa, Tadiwa, Pogalata, Amada Duya, Tidu with a Natu, Tatarata, Deja Nutayosa, Tamaraganutayosa, Tahina Nosatata, Mana Nutayo, Tahino, Priga Nutayo, Nawada, Pobahino Diwa, Adhino Diwa. Tadiwa Pogalata, Dopaya, Wiganaya, Tatata, Deja Nutayosa, Tadiga Nutayosa, Tahina, Amaragan Nutayosa, Tadmana Nutayosa, Ana Wuda Papina Diva, Adahina Diva, Arahado, Rubadadu, Ya Arubadadu, Ya Tatata, Deja Nutayosa, Mana Nutayosa, Tahina, Amaragan Nutayosa, Tadiga Nutayosa, Ana Wuda Papina Diva, Adahina Diva, Tatiwa, Pogalata, Kamadadu, Yahi, do with a Natu, Tatata, Tateka, Nutayosa, Kamaraga Nutayosa, Mana Nutayosa, Tahina, Diga Nutayosa, Nawada, Bob, Hino Diva, Adahino Diva, Tatiwa, Pogalata, Dokaya, with Naya, Tatata, Tateka, Nutayosa, Tadiga, Nutayosa, Tahina, Amaragan Nutayosa, Mana Nutayosa, Nawada, Papa Hina Diwa, Adhina Diwa, Diva Yukla. How do you say any Buzoji Ambo? Timavia, Yada Yata, Kamaragan Nutayosa, Patiga Nutayosa, Mana Nutayosa, Bahina, Tata Data, Nate Data Nutayo, Bahino, D Natti, Yada Wabana Yata, Data Nutayo, Bahino, Tata Data, Kamaragan Nutayosa, Patiga Nutayosa, Mana Nutayosa, Bahina D. Between Nabogalana, you bada do ya, Tata Data, Data Nutayo, Bahino. Ma no no sada da da ta ma na nu de yo pe hi no kamara ga nu de yo sa pa ri ga nu de yo sa na we da bo pa hi no pa hi na di wa a pa hi na di wa ti ti ni wa pogala na kamara du ya dwi du we ra na du da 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 ta de ta nu de yo pe hi no no sada da da ta kamara ga nu de yo sa ma na nu de yo sa pa hi na Pretty the Yosa, now with that Baba Hino Diwa, Abahino Diwa, Titiny Wabogalan, and Okaya, with an eye out of that data, Data Nute Yo, or Behino, no side of that data, Pretty Ganute Yo, Behino, or Camara Nute Yosa, Mana Nute Yosa, now with that Baba Hino Diwa, Abahino Diwa, and Agameda, Ubada Duya, Ibada Duya, that data, did that data, Data Nute Yosa, Mana Nute Yosa, Data Nutayosa, Behino, no side of that data, Mana Nutayo, Behino, or Gamara Nutayosa, Pretiga Nutayosa, now we dabble, Behino Diwa, Behino Diwa, at Diwa Bogalata, Kamada Duya, we do with an adu, that data, Data Nutayo, Data Nutayosa, Kamaraga Nutayosa, Behino, or Briga Nutayosa, Mana Nutayosa, now we dabble. Now with that Baba Hino Diwa, Abhino Diwa, that Diwa Bogalata, Dokaya, Winaya, Data, Data Nutayosa, Patiga Nutayosa, Abahina, Kamara Nutayosa, Mana Nutayosa, now with that Baba Hino Diwa, Abhino Diwa, Erehato, Iwada Duya, Iwada Duya, Data, Data Nutayosa, Mana Nutayosa, Behina. Kamara Nutayosa, Pretiga Nutayosa, now with that Baba Hino Diwa, Abhino Diwa, that Diwa Bogalata, Kamada Duya, we do with an adu, that data, Data Nutayosa, Data Nutayosa, Kamaraga Nutayosa, Mana Nutayosa, Behino, Pretiga Nutayosa, now with that Baba Hina Diwa, Abhino Diwa, that Diwa Bogalata, Tokaya, we didn't I, that data, Data Nutayosa, Pretiga Nutayosa, Behina, Kamara Nutayosa, Mana Nutayosa, now with that Baba Hina Diwa, Abhina Diwa, Iba Ivia. Pendo Yako de Cajalogeno de Ve. Anyway, Jiremeso, you know, Dodavanagaragan Boguria, Dan the Yama, don't want me to know. Dodavanagaragan Bogurua, Diloma Bus and Danitan Buyaga, Dodavanagaragan Bogurua, Tadoma Urina Doma, Jinagan Bogu Solution, you know, Rubada, Rubada. Yana Bogo solution, a duca win a domado, Tadanita Bologna, Yayade, Lumame. For resolution, then the after the Diadiga Pono di
ဝိပါဒအိပါဒတွေမရဘူးဒါကြောင့်မလို့ခွန်ကြီးတို့ဒီမရဘူးပေါ့ပြန်ပြောမယ်ဆိုလို့ရှိရင်ပုဂ္ဂိုလ်အပြင်ပြောကြမယ်ဆိုလို့ရှိရင်ဒီသောတာပန်သက္ကာကပုဂ္ဂိုလ်တို့ကတော့ဒီမဲ့တန်တရားမေကဘယ်အနုတ္တိယမှမရတဲ့အတွက်ကြောင့်မလို့ခွန်ကြီးတို့အဲ့ဒါတိကျတစ်ဖက်ရပေါ့ဒါကြောင့်သောတာပန်သက္ကာကပုဂ္ဂိုလ်တို့အားဓာတုမဝေဒနာ၃ပါးပေါ့အနာဂတ်ပုဂ္ဂိုလ်ဆိုရင်တော့ယူပဒအိပဒပေါ့ဒီကမ္မဒနဲ့ဒုက္ခဝိနာ၃ပါးပေါ့အဲ့ဒါကတော့ဒီကမ္မရကန္တုတ္တိယနဲ့ပဋိကန္တုတ္တိယတွေကရနေလို့ဒုစရတဲ့မပါရဘူးပေါ့ဒါကြောင့်နာဂံပုဂ္ဂိုလ်ကဒုက္ခဝိပါဒအရုပါဒရမယ်ပေါ့နောက်ရန္တာပုဂ္ဂိုလ်ဆိုလို့ရှိရင်လည်းတန်တရာဖြစ်တဲ့ဗန္နတုတ္တိယကကာမနဲ့ဒုက္ခကာမတောင်နှစ်ပါးနဲ့ဝိပါဒအရုပါဒရနေတယ်ပြန်တော့သူကဒုက္ခဝိနာ၃ပါးပဲရတယ်ပေါ့ဒါကြောင့်မလို့အဲရန္တာပုဂ္ဂိုလ်ကဒုက္ခဝိနာ၃ပါးရည်လို့ဆိုရတယ်ပေါ့ဟိုရေဝန်ရောက်တဲ့စနစ်ကလေးတော့ဒီမှာထည့်ပြထားလေးတယ်နာဂံပုဂ္ဂိုလ်ကကမ္မတဝိနာ၃ပါး၃ပါးဆိုတာကဒီမှာဒီဒုက္ခဝိနာ၃ပါးနဲ့ကမ္မတကိုပေါင်းလိုက်တော့ဒါကမ္မတဝိနာ၃ပါးရန္တာပုဂ္ဂိုလ်ကဓာတုမဝိနာ၂ပါးလည်းရည်ဝိနာ၂ပါးဆိုတာကဘုံတို့အဲဒီကမ္မတဝိနာ၂ပါးလည်းအဲ့ဒါကိုရတယ်လို့မှတ်ပေါ့အဘိမေတန်တရာတတိထံတန်တရာပုဒ်စီရာကားတွေကတော့ရှင်းတယ်ပေါ့လေဒီမှာတန်တရာပုဒ်စီရာတွေပေါ့ကမ္မရကန္တုတိယောဘီနောဟုဆိုတန်တရာပုဒ်စီရာကနာဂံပုဂ္ဂိုလ်ကကမ္မတဝိညာဏနှစ်ပါးဟောပိဋိကန္တုတိယောဘီနောဟုဆိုတန်တရာပုဒ်စီရာကနာဂံပုဂ္ဂိုလ်ကဒုက္ခဝိညာဏ၃ပါးရာဤမန္တန္တုတိယောဘီနောဟုဆိုတန်တရာပုဒ်စီရာကယန္တာပုဂ္ဂိုလ်ကဓာတုမဝိညာဏနှစ်ပါးလည်းရာဤဓာတုမဝိညာဏနှစ်ပါးဆိုတာကကမ္မတဝိညာဏနှစ်ပါးနဲ့ရူပဓာတ်အရူပဓာတ်ကိုအဲ့ဒါမှဝင်နေနှစ်ပါးလို့ဒီလိုပြောရတယ်ပေါ့အဲ့ဒီလေးအဲ့ဒီလေးမှတ်သားရတယ်ပေါ့အဲ့ဒီလေးရတယ်ခန္ဓာဆိုလို့ရှိရင်တော့ဘုံတို့ဗာဒုစာရတယ်ဟိုအရာကောင်းကြီးစနစ်ပေါ့အဲ့တော့ဘုံတို့တိမှုပေါ့တိမှုဘဝမှုလေးကိုတော့တိမှုဘဝမှုလေးရတော့နည်းနည်းလေးပြောစရာရှိတယ်ပေါ့လေပြောစရာရှိတယ်ဆိုတာကဘုံတို့ကြည့်မယ်ဟိုအနုလောမမှာတော့နတ်တိပေါ့ယတဝပနဲ့ယထဘောရကန္တုတ္တိယဘီနောပေါ့အဲ့လိုဆိုရကြတော့ကြည့်မယ်ကြည့်မယ်ဆိုတော့ခွန်ကြီးတို့ဘောရကန္တုတ္တိယရတာကပုဂ္ဂိုလ်ဟာတယောက်ဌာနကဌာနအဲ့တော့တန်တရားကြည့်မယ်ပေါ့တန်တရားကတတတထတတတထကမ္မရကန္တုတ္တိယဆိုပဋိကန္တုတ္တိယမန္တိကပြီးနာတိလားဆိုတော့မဖော်တော့ဘူးမဖော်တော့ဘယ်နဲ့မန္တုတ္တိယဘီနောလို့မန္တုတ္တိယဘီနောကမ္မရကန္တုတ္တိယသပ္ပိကန္တုတ္တိယသနာဝတ္တဘာဝိနာတိဘာအဘိနာတိဘာလို့ဘယ်လိုပြောတယ်ဒါကြောင့်မလို့ခွန်ကြီးတို့ဒီသမ္မာနှစ်သုံးကိုယ်လုံးကတည်တူတယ်လို့အဲ့လိုတွေပြောခဲ့တယ်နှစ်သုံးကိုအဲ့တော့အဲ့မှာလည်းအမှားလေးပြခဲ့တယ်ခွန်ကြီးတို့ပြောတယ်မဟုတ်လားဒီကေပါဘုရားဒီပါဘုရားဟုတ်ပြီဟုတ်ပြီအဲ့ဒါလေးကဒူလေးကိုပြန်ပြတယ်ဌာနမဖော်ဘူးပေါ့ဗျာဌာနမဖော်ဘူးပုဂ္ဂိုလ်လည်းမဖော်ဘူးအရာတော်ရူပဓာတုရအရူပဓာတုရဆိုလို့မပြောတော့ဘူးအဲမနန္တုတ္တိယောသပိနာတိလားဆိုတော့မနန္တုတ္တိယောပိနောတဲ့ကမ္မရကန္တုတ္တိယောသပိကန္တုတ္တိယောသမနဝတ္တဘပိနာတိဝါအပိနာတိဝါလို့အဲ့လိုပဲဟောလိုက်တော့တယ်ပေါ့ဟုတ်ပြီအဲ့ဒီကဥစ္စာကိုဟောဒေါ်ကြီးဆေးရပူဇော်ကြည့်ရအောင်တင်ပါဗျာယတယံထာကမ္မရကနုတယောသပရိကနုတယောသမာနာနုတယောသပဟိနာတတတတထာဘောရကနုတယောပဟိနောဒီနတ်တိယတဝပနာယထာဘောရကနုတယောပဟိနောတတတထာကမ္မရကနုတယောသပရိကနုတယောသမာနာနုတယောသပဟိနာဒီဟိမာနာနုတယောပဟိနောကမ္မရကနုတယောသပရိကနုတယောသနဝိတ္တဘာပဟိနာတိဝအပဟိနာတိဝပြပါပြီခင်ဗျာ။ဟောပြရလို့လေးပဲနောက်တစ်ခင်းပဲ။စာဆိုတဲ့ခါကျလို့ရှိရင်အရဟတောရူပဓာတိဝါရူပဓာတိရာလို့အမတ်တမဲထုတ်တတ်တယ်နော်။အဲ့လိုလေးလည်းရေးရပေါ့။အရဟတောရူပဓာတိဝါရူပဓာတိအမတ်တမဲထုတ်တတ်။အဲ့ဒီလေးမှတ်သားခဲ့။အဲ့ဒီစာအုပ်ထဲမှာပေါ့။ဟောပြဖုန်းကြီးတို့မှတ်ပြီနော်။ပြန်ပြောပြဟုတ်ပြီဖွေးတို့အဝိဇ္ဇမူလီကိုပြောမယ်တိမူအဝိဇ္ဇမူလီစတုမူပိစ္ဆမူသာမူအဝိဇ္ဇမူလီကိုပြောမယ်ကြည့်မယ်အနုလောမမနတ္ထိပေါ့ဒီအရဟတောလို့ထောက်ရတယ်ဆိုလို့ရှိရင်မြင်များချင်းတုံးကစဆလို့ရပြီးတော့ကွက်လပ်ပေါ့ကိုတော့
နာဝတ္တဘာဘီနာတိဝအဘိနာတိဝပေါ့ဒါဟောရုံပဲရှိအတိမူပဲဖြစ်ဖြစ်စတုမူပဲဖြစ်ဖြစ်ပိစ္ဆမူဆမူပဲဖြစ်ဖြစ်ပေါ့အကုန်လုံးပဲဒွိမူကစပြီးတော့အကုန်လုံးပဲဝိဇ္ဇာမူဒီတိုင်းဒီတိုင်းထုတ်မယ်ပေါ့ဝိဇ္ဇာမူဒီတိုင်းဒီတိုင်းထုတ်မယ်လူမှခဲ့တယ်ပေါ့လားဒီဘုန်းကြီးပြောတာအဲ့လိုလေးထုတ်ပါဘုရားဟောဘီရီကဥစ္စာဒေါ်ရေးချွတ်ပူဇော်ကြည့်အောင်ပေါ့အဝိဇ္ဇာလားဘုရားဟုတ်တယ်အဝိဇ္ဇာနဲ့အဝိဇ္ဇာကိုမူလီပေါ့ယတယထာကာမရာဂ ानु တယောသာပတိကာနုတယောသမာနာနုတယောသပဟိနာတတတထာဝိဇ္ဇာနုတယောပဟိနောဒီနတ်တိယတဝပနယထာဝိဇ္ဇာနုတယောပဟိနောတတတထာကာမရာဂ ानु တယောသပတိကာနုတယောသမာနာနုတယောသပဟိနာတိအနာဂမိတ်တာရူပတုယအာရူပတတိဒီကိုဘာလို့အရဟံဘာသာသူဘာသာလို့အာဘာသာဟိုအပုဂ္ဂိုလ်ဟိုနည်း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 ဖုံးဖုံးပြောပြမယ်ကြိုင်းနားထောင်ကျတော့ဗန္ဒယတာဝိဇ္ဇာနဲ့ပြောပြီးတော့ဆိုအပုဂ္ဂိုလ်ကတယောက်ပဲရှိတာလေပုဂ္ဂိုလ်ကယန္တာပုဂ္ဂိုလ်တယောက်ပဲရှိတယ်အဲပုဂ္ဂိုလ်ကတယောက်ပဲရှိတာဒါယန္တာပုဂ္ဂိုလ်တယောက်တယ်ရှိတဲ့အတွက်ကြောင့်မလို့သူကဒီယန္တာတရားလေအနုတ္တိယခုနှစ်ပါးလုံးကိုပဲပြည့်ဖြစ်တဲ့တို့ကြောင့်ဟိုအဝိဇ္ဇမူလီတာဖြစ်ခဲ့မဲ့ဆိုလို့ရှိရင်နောဆရေလို့မရှိဘူးမှန်ပါပါဗျာမှားသွားလို့ဖြစ်တယ်အဲ့တော့ဆိုပဲပြည့်ဖြစ်တဲ့တို့ကြောင့်ပေါ့အဲ့တော့ခုနောဆမရှိဘူးဆဆနဲ့နာဝတ္တပါပဲရှိတယ်ဆဆနဲ့နာဝတ္တပါပဲရှိတယ်ပေါ့အဲ့လိုသွားမယ်ပေါ့အဲ့ခုတိမှုဆိုမယ်လို့လည်းပဲဆမ်းလည်းဒီတိုင်းဆမ်းမှုလည်းဒီတိုင်းပဲလို့မှတ်ရမှာပေါ့ကဲဆိုလို့ရှိရင်အရာတော့ရူပဓာတုရဆိုအောင်ပေါ့အရာတော့ပါဗျာအရဟတောရူပဓာတုယအရူပဓာတုယတရတထဝိဇ္ဇာနုယောသမာနာနုယောသသေနာကာမရာဂနုယောသဘိကာနုယောသနဝတ္တဘာဟိနာတိဝအပဟိနာတိဝတတိဝပုက္ကလသကာမဓာတုယဒီတုဝတ္တနာတုတတတထအဝိဇ္ဇာနုယောသကာမရာဂနုယောသမာနာနုယောသသဟိနာသီကာနုယောနဝတ္တဘောပိနောတိဝအပဟိနောတိဝတတေဝပုက္ကလတဒုက္ခာယဝေဒနာယတတတထအဝိဇ္ဇာနုတယောသပရိကာနုတယောသပဟိနာကာမရောဂနုတယောသမာနာနုတယောသနဝတ္တဘာပဟိနာတိဝအပဟိနာတိဝဒီပါလေခင်ဗျာဟောပြီခွင်တို့ဆမှုတရားအတူတူပဲလို့မှတ်ခဲ့ပေါ့ဒီတိုင်းပဲလုံးဝတူတယ်ပေါ့သဘောတရားအပြင်တူတယ်အဲ့ဒါအဲ့လိုလေးရှိတယ်ပေါ့အဲ့ဒီရတဲ့ရတာပထမလွယ်ပေါ့လေ။ဟောဘီဘောဘုန်းကြီးတို့ကုဒါတိမှုပြီပြီစတုမှုစစတုမှုဘုန်းကြီးတို့ဝဇိကိစ္စမူလီဝဇိကိစ္စမူလီဆိုလို့ရှိရင်အခုနကဟောခဲ့တဲ့အတိုင်းပဲဘုန်းကြီးတို့ဒွေနံပုဂ္ဂလနာဆိုလို့ရှိရင်ဟိုဝဇိကိစ္စနုတိယောစဒိဋ္ဌနုတိယောစနှစ်ခုပူးလိုက်တာကပဲထူးတယ်ကျန်တာဒီတိုင်းပဲပေါ့တိမှုနဲ့ဆိုလို့ရှိရင်ခုစတုမှုဝဇိကိစ္စမှုလို့ဆိုရင်ခုထူးလိုက်တာပေါ့ဆိုပါတော့ခွန်ကြီးတို့ဒွေနံပုဂ္ဂလနာရူပဓာတုအရူပဓာတုရဒိဋ္ဌတ္ထဝဇိကိစ္စနုတိယောစဒိဋ္ဌနုတိယောစဘီနာလို့အဲ့နှစ်ခုထူးရတာပဲကျန်တာဒောစဒိဋ္ဌတ္ထမနာနုတိယောဘီနောကာမရာဂနုတိယောပရိဒါနုတိယောစနဝတ္တဘဘီနာတိဝအဘိနာတိဝလို့သတိအားဖြင့်အဲ့ဒီနကဘူးလိုက်တာတခုပဲထူတယ်လို့မှတ်ရမှာပေါ့ဒွေနံပုဂ္ဂလနာတို့အနာဂမိတ်တာတို့အရဟတောလို့ဆိုတာကြီးကအဲဝိဇိကိစ္စနုတိယောဇ္ဇဒိဋ္ဌနုတိယောဇ္ဇကအကုန်လုံးပူးလိုက်မှာပေါ့ဟောပြီအဲ့ဒီကဥစ္စာကိုဒေါက်တာမီမီရပူဇော်ရအောင်ပေါ့မှန်ပါဗျာယတယတကာမရာဂနုတယောဇ္ဇပရိကာနုတယောဇ္ဇမာနာနုတယောဇ္ဇဒိဋ္ဌာနုတယောဇ္ဇပဟိနာတတတတဝိသိကိစ္စ ानु တယောပဟိနောဒီနတိတတဝပနယတဝိသိကိစ္စ ानु တယောပဟိနောတတတတကာမရာဂ ानु တယောသာဗေဒိက ानु တယောသာမာနာ ानु တယောသာဒိဋ္ဌာ ानु တယောသာပဟိနာတိဒွေနံပုဂ္ဂလနာရူပဓာတုယအရူပဓာတုယတေတတတ
Misikesanudeyosa, Nosa Tetata Mana Nuteyo Pahino, Kamaraga Nuteyosa, Bediga Nuteyosa, Nawita Babihina Diwa Abhina Diwa, Tidinye Wapogalana, Kamadadu Ya Tweetu Widanatu, Tetata, Wisikesa Nuteyosa, Deita Nuteyosa, Pahina, Nosa Tetata, Kamaraga Nuteyosa, Mana Nuteyosa, Pahina, Bediga Nuteyo, Nawita Babihino. Tiwa abhino tiwa, tidinye wa bhagalana dukhaya vidnaya tetatata. Visikesa nuteyosa, deita nuteyosa bhina. Anosa tetatata, bediga nuteyo bhino. Kamaraga nuteyosa, mana nuteyosa. Navita bhina tiwa abhina tiwa. Nagameta, rupadadu ya, arupadadu ya. Tatatata, visikesa nuteyosa. Deita nuteyosa pahina, nosa ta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 , mana nuteyo pahino, kamaraga nuteyosa, bediga nuteyosa, navita babhina tiwa abhina tiwa, tatewa pogalata, kamadadu ya dvitu vedanatu, ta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 , visikesa nuteyosa, kamaraga nuteyosa, Pahina, Nosa ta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 , Mana nuteyo, Pahino, Pediga nuteyo, Opiasuwa mepia. Tatatewa, Pogalata, Kamadadu, Yatritu, Vedanatu, Tatatata, Wisikesa nuteyosa, Kamaraga nuteyosa, Deita nuteyosa, Pahina, Nosa ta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 , Mana nuteyo, Pahino, Pediga nuteyo, Nawita bobhino tiwa, abhino tiwa, Tatewa, Pogalata, Dokaya, Vedanaya, Tatatata, Wisikesa nuteyosa, Pediga nuteyosa, Deita nuteyosa, Pahina, Kamaraga nuteyosa, Mana nuteyosa, Nawita bobhina tiwa, abhino Diva, na arahato, rupada duya, arupada duya, ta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 , visikesa nuteyosa, mana nuteyosa, deita nuteyosa, pahina, kamaraga nuteyosa, bediga nuteyosa, navita babhina diva, abhina diva, tatewa pogalata, kamada duya, dvitu vidanatu, ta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 , visikesa nuteyosa, kamaraga nuteyosa, mana nuteyosa, pahina, pediga mana nuteyosa, deita nuteyosa, pahina, pediga nuteyo, navita babhina diva, abhina diva, tatewa pogalata, dokaya, vidanaya, ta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 , visikesa nuteyosa, bediga nuteyosa, deita nuteyosa, pahina, kamaraga nuteyosa, mana nuteyosa, navita babhina diva, abhina diva, ivaipia. Hobby, and I would do you say, I would do you yambo. Demafia. Yet I yet, Kamaraga Nuteyosa, Petiga Nuteyosa, Mana Nuteyosa, Deita Nuteyosa, Bahina, Tata Data, Wisikesa Nuteyo, Bahino, Dinati, Yeta Wabana Yeta, Wisikesa Nuteyosa, Bahina, Tata Data, Kamaraga Nuteyosa, Petiga Nuteyosa, Mana Nuteyosa, Bahinati, Pena Bogalana, Ubada Duya, Ayubada Duya, Adata Data, Wisikesa Nuteyosa, Deita nuteyosa pahina, nosa tatata mana nuteyo pahino, kamaraga nuteyosa, patiga nuteyosa, navita babhino diva, abhino diva, tidinyeva pogalana, kamadadu ya dvitu vidanatu, tetatata, visikesa nuteyosa, visikesa nuteyosa pahin, deita nuteyosa. Visikesa nuteyosa, deita nuteyosa, pahina, visikesa nuteyosa, pahina, mana nuteyo, kamaraga nuteyosa, mana nosa, kamaraga nuteyosa, mana nuteyosa, pahina, pahino, pariga nuteyo, navita babhina diva, abhina diva, tidinyeva pogalana, dukhaya, vidanaya, ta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 , Wisikesa nuteyosa, deita nuteyosa, pahina,
ปริกานุสปริกานุเตโนนอสาตะตะตะถาปริกานุเตโยเปหิโนกัมมะระกานุเตโยสามานานุเตโยสานาเวตะปะหิโนติวาอะหิโนติวา Anagameta, Rubadaduya, Arubadaduya, Tetanteta, Uzigesanuteyosa, Tetanuteyosa, Pehina, Kamaraganuteyosa, Mananuteyonosa, Mananuteyo, Pehino, Kamaraganuteyosa, Periganuteyosa, Nawe Debo, Pehino Diwa, Apehino Diwa, Itinyewa, Pokalane, and wait, Uzigesanuteyosa. Adaitan Kamaraga Nutayosa Pehina Padiga Nutayosa Mana Nutayosa Nawe Debo Pehino Diwa Apehino Diwa Didinyewa Bogalana Tokaya Widenaya Ditan Deta Wizigesa Nutayosa Padiga Nutayosa Adaitan Nutayosa Pehino, Okamara Nutayosa, Mana Nutayosa, Nawe Debo, Behino Diwa, Abehino Diwa, Adehato, Iwadaduya, Iwadaduya, Adi, Deta, Wizigesa Nutayosa, Mana Nutayosa, Deta Nutayosa, Pehino, Okamara Nutayosa, Padiga Nutayosa, Nawe Debo, Behino Diwa, Abehino Diwa, Adetiwa, Pokalata, Kamara Duya, Diduina, Dute, Deta, Deta, Wizigesa Nutayosa, Kamaraga Nutayosa, Mana Nutayosa, Deita Nutayosa, Pehino, Papadiga Nutio, Nawe Debo, Behina Diwa, Behino Diwa, Didinyewa, Pokalana, Dokaya, Winaya, Data Data, Wizigesa Nutayosa, Patiga Nutayosa, Deita Nutayosa, Pehino, Kamaraga Nutayosa, Mana Nutayosa, Nawe Debo, Behino Diwa, Behino Diwa, you are here. Hobby as the Aji so that they shall be to our board. ဒီအကြီးဆိုလိုက်တော့ဘုန်းကြီးတို့သဘောတော့ပေါက်တယ်ဒါမှမဟုတ်လည်းပဲဟိုဘုန်းကြီးတို့သောတာဆိုလို့ရှိရင်ပုဂ္ဂိုလ်ကနှစ်ယောက်ရှိတယ်ဆိုလို့ရှိရင်ဒေတန်တတ္ထလို့ဆိုရတယ်ပေါ့လေအဲဒေတန်တတ္ထလို့ဆိုရတယ်အဲ့တော့ဒီတွင်နံပုဂ္ဂလနာဆိုလို့ရှိရင်ပုဂ္ဂိုလ်မရှိတဲ့အတွက်ကြောင့်ကျန်တဲ့ဟိုဘုန်းကြီးတို့ကျန်တဲ့အနုတ္တိယတွေကပုဂ္ဂိုလ်မရှိတဲ့အတွက်ကြောင့
ဘီဟီနာပေါ့ဒီဒုတိယနှစ်ခုဆိုလို့ရှိရင်ဘီဟီနာပေါ့တကယ်လို့ညောစဒေသန္တထအနန္တတိယဘီဟီနောပေါ့နောက်ကာမနဲ့ပဋိကကွက်လပေါ့ကိုတော့ကာမတကဒုတိယစပဋိကဒုတိယစဟိုနှစ်ခုဆိုတော့နဝတ္တဘောလို့မဟုတ်ဘူးနဝတ္တပါဘီနာတိဟောအဘီနာတိဟောနောက်တစ်ခါလာခဲ့ဒေသညောပုဂ္ဂလနာကာမဓာတုယဒုတိယဝေဒနာတုဒေသန္တထဆိုတော့ဥစိကိစ္စဒုတိယစဒေသန္တဒုတိယစဘီဟီနာဌာနရှိတဲ့ကာမနဲ့မာနကိုနောစာလာတယ်။နောစာတိတန္တထပုဂ္ဂိုလ်နဲ့အောင်မလို့နောစာတိတန္တထကာမတကံဒုယောစပိကံဒုယောစဘီဟီနာပေါ့ဘီနောမဟုတ်ဘူးဒုတိယနှစ်ခုဆိုတော့ဘီနာပေါ့နောက်ဟောလာပေါ့ဖြစ်တဲ့ပိဋိကကူတော့ပိဋိကံဒုတိယနဝတ္တဘောပေါ့ဒါပုအဲ့ဒီဟာလူရတခုတည်းမလို့နဝတ္တဘောဘီနောဒီဝအဘီနောဒီဝဟုတ်ပြီအဲဒီတင်ညောပုဂ္ဂလနာဒုက္ခရောဝေဒနာရတိတန္တထဝိဇိကိတံဒုတိယစဒေတံဒုတိယစပိရိနာနောစကဌာနရှိတဲ့ပိရိကဝလာမယ်နောစဒေတံတထပုဂ္ဂိုလ်နှောင်းမလို့နောစဒေတံတထတို့တတတထမဟုတ်ဘူးပုဂ္ဂိုလ်တယောက်တည်းဆိုတတတထပေါ့ကိုကနှောင်းဆိုတော့ဒေတံတထပိရိကံဒုတိယပိရိနောပေါ့နောက်ကွက်လပ်ပေါ့ဖြစ်တဲ့ကာမနဲ့မာနကိုတော့ကာမရကံဒုတိယစမာနဒုတိယစနဝတ္တပါဒီနာတိဝအဘိနာတိဝလို့အဲ့ဒါဒွေနံပုဂ္ဂလနာသောတာအတွက်ကိုပြီးရောအနာဂတ်အတွက်နည်းနည်းသွားရအောင်ပေါ့နာဂံမိတ်တဟိုပုဂ္ဂိုလ်ဖိတော့ဒီမဲ့အောက်မဲ့ဟိုလွန်အောက်ပုဂ္ဂိုလ်နံပါတ်5နံပါတ်5မြေကလွန်အောက်ပုဂ္ဂိုလ်အထက်သာစကားထုတ်ပြီဆိုတဲ့အလုံးလုံးမဲ့ဆိုလို့ရှိရင်အောက်ပုဂ္ဂိုလ်အထက်ဌာနစထုတ်တယ်ဟိုဒါလေးကိုသိထားအောင်ပါပေါ့ဒါကြောင့်မလို့နာဂံမိတ်တရူပဓာတုရအရူပဓာတုရဒေသန္တထမို့တော့ဘုသူကပုဂ္ဂိုလ်တယောက်တည်းမလို့တတတထအဲတော့ဝိဇိကိစ္စဒုတိယစဒေသန္တဒုတိယစဘိဟိနာအဲတော့မာနကပုဂ္ဂိုလ်မရှိဘူးဌာနပဲရှိတဲ့အတွက်ကြောင့်နောစတတတထမာနဒုတိယဘိဟိနောပေါ့နောက်ကွက်လပ်ပေါ့ဖြစ်တဲ့ကာမနဲ့ပဋိကဝေတော့အဲကာမရကဒုတိယစပဋိကဒုတိယစ
အနုတ္တိယနှစ်ပါးမလို့နဝတ္တပါပြိနာတိဝအပြိနာတိဝအဲ့လိုလာမျိုးပေါ့နောက်အနာဂံပိတရဲ့တတ္တိဝပုဂ္ဂလတာကမ္မဓာတုယဒုတိယဝိနာဒုတိတတ္တတ္ထာကြတော့အနာဂံပုဂ္ဂိုလ်ကဌာနလက်ရှိတယ်ပုဂ္ဂိုလ်လက်ရှိစဆသုံးမှာပေါ့အဲ့လိုစလိုက်တော့သူဝိဇိကိစ္စဒုတိယဇာပဋိကံကမ္မရကံဒုတိယဇာမန္တန်ဒုတိယဇာအဲမန္တန်ဒုတိယဇာခြံခဲ့ရမှာဟိုဒိဋ္ဌန်ဒုတိယဇာပြီးနာပေါ့ယောဇကမာနပေါ့သူကပုဂ္ဂိုလ်မရှိဌာနရှိတယ်နောဇတတတထမန္တန်ဒုတိယပြီးနောနောပဋိကကြတော့ဌာနမရှိဘူးဆိုတော့ပဋိကဒုတိယနဝတ္တဘောပြီးနောဒီပေါ့အပြီးနောဒီပေါ့အဲ့ဒီအနာဂံပုဂ္ဂိုလ်ရဲ့တတိယပုဂ္ဂလသာဒုက္ခရောက်ဝေဒနာရကန္တတထဆိုလို့ရှိရင်ဝိသိကိစ္စဒုတိယဇာပဋိကဒုတိယဇာအတိကဒုတိယဇာပြီးနာဒီမှာတော့နောဇမရှိဘူးအဲ့ဒီကမ္မရကံဒုတိယဇာမန္တန်ဒုတိယဇာနဝတ္တပါပြီးနာတိကိုအပြီးနာတိဝါဆိုရမယ်ပေါ့ရာတော့တော့မြင်များချင်းနောဇမရှိဘူးမြင်များချင်းတွုံးကိုဆဆဆိုပြီးတော့ကုလပောက်ကိုနဝတ္တပါပြီးနာတိဝါအပြီးနာတိဝါလို့ဆက်သဖြင့်ဆွေမရှိတာဒါတော့တော့ဒီနုတ္တိအတိုင်းကိုပြောပြဖြစ်တဲ့အတွက်ကြောင့်မလို့ယန္တာပုဂ္ဂိုလ်ကရနေတယ်လို့ဒီလိုလေးပြရမှာပေါ့ဟုတ်ပြီအဲဒီလိုဆိုလို့ချင်းအဲဒီကစတုမူဝစီကိတာမူဒီကိုပဲဘုံဘုံကရှင်းပြတဲ့အတိုင်းပဲတော့အေချွာနေပူရောကြည့်အောင်ပါဗျာယတယထာကာမရကနုတ္တယောသာတတိကနုတ္တယောသာမာနနုတ္တယောသာဒိဋ္ဌာနုတ္တယောသာပိနာတတတထာဝစီကိတာနုတ္တယောပိနောဒီနာတိယတဝါပနယထာဝိသိကိစ္စံတယောပဟိနောတတတထာကာမရကံတယောသာတတိကံတယောသာမာနံတယောသာဒိဋ္ဌံတယောသာပဟိနာတိဒေနပုက္ကလာနရူပဓာတုယအာရမဓာတုဓာတိတန္တထာဝိသိကိစ္စံတယောသာဒိဋ္ဌံတယောသာပဟိနာသောသတိတန္တထာမာနံတယောပဟိနောကာမရကံတယောသာတတိကံတယောသာနဝတ္တဘာပဟိနာတိဝါအပဟိနာတိဝါသေးတယ်ဝါပုဂ္ဂလာနာကာမတတုယတိတုဝေဒနာတုသေတန္တထဝိသိကိတာနုတယောသာဒိဋ္ဌာနုတယောသာတတိနာနောသတိတန္တထကာမရကနုတယောသာမာနနုတယောသာပဟိနာသရိကနုတယောနဝတ္တဘောပိနောတိဝါအတုနိနောတိဝါသေတယ်ဝါပုဂ္ဂလာနာဒုက္ခာယဝေဒနာယသေတန္တထဝိသိကိတာနုတယောသာဒိဋ္ဌာနုတယောသာပဟိနာသောသတိတ္တထာပတိကံတယောပဟိနောသမရကံတယောသာမာနံတယောသာနာဝတ္တဘာပဟိနာတိဝါအပဟိနာတိဝါအနာရမိတရူပဓာတုယအရူပဓာတုယတတတထာဝိသိကိစ္စံတယောသာဒိဋ္ဌံတယောသာပဟိနာသောသတတထာမာနံတယောပဟိနောသမရကံတယောသာပတိကံတယောသာနာဝတ္တဘာပဟိနာတိဝါအပဟိနာတိဝါတတေမပုက္ကလာကမထာတုယာတိတုဝေဒနာတုတတတထာဝိသိကိသံတယောသာကမရကံတယောသာဒိဋ္ဌံတယောသာတဟိနာပကတတထာမာနနုတယောတဟိနောပရိကနုအနာဝတ္တဘောပိနောတိဝါအတဟိနောတိဝါတတေဝပုက္ကလာဒုက္ခယဝေဒနာယတတတထာသံတယောသတိကံတယောသတိဒိဋ္ဌံတယောအာမရကံတယောသာမာနံတယောသာပိဟိနာပရိကံတယောနာဝတ္တဘောပိဟိနောတိဝါအတုဟိနောတိဝါသတ္တိဝါပုဂ္ဂလသာဒုက္ခာယဝေဒနာယတတတထာဒိသိကိသံတယောသာပရိကံတယောသာဒိဋ္ဌံတယောသာပဟိနာသမရကံတယောသာမာနံတယောသာနာဝတ္တဘာပိဟိနာတိဝါအပိဟိနာတိဝါဒီပါတိယအဘုန်းတို့ဒီတိမူဘဝမူဒီပေါ့အနုလောမမနတ်တိပေါ့ဒီလောမမကြည့်မယ်ပေါ့ဘုန်းတို့ကျင်းကျုပ်ပဲပြောမယ်ပေါ့လေအဲရဟတောရူပဓာတုရူပဓာတုရ
ဒါတတတာဆိုတော့သတုမှုဆိုလို့ရှိရင်ကြည့်မယ်ပေါ့ဘုန်းတို့ကြည့်မယ်အဲ့ဒါလေးကိုကြည့်ထားမယ်ရာဂုကမြုပ်ထားတာလေးကိုဖော်ပြမယ်ပေါ့အဲ့တော့ကုသတုမှုဘဝမှုလေးသတုမှုဘဝမှုလေးနုလောမမန္တတိနုလောမသွားရအောင်ဇာတုဘာနာယတာဘောရကံလူတို့ရောဘီနောပေါ့နဂံပုဂ္ဂိုလ်ရဲ့ရဟန္တာပုဂ္ဂိုလ်ရဲ့ရူပတ္တအရူပတ္တပုဂ္ဂိုလ်တယောက်ရဲ့သဏ္ဍာန်ရနေ အဲ့တော့ဘိရောဒီမေကဒီမူလေးဖြစ်တဲ့ကာမပဋိကကမရဘဲနဲ့အဲ့ဒါကိုမာနဒိဋ္ဌိပေါ့အဲ့တော့အထာပဋိလောမမှာအထာတော့ရူပဓာတုရာအရူပဓာတုရာတတတထဘောရကဏုတ္တယောစာမာနဏုတ္တယောစာဒိဋ္ဌဏုတ္တယောစာဘီနာလို့ဆိုရမယ်ပေါ့သတုမှုဆိုလို့ရှိရင်တော့အဲ့မယ်ဝိသေကိစ္စဏုတ္တယောဝိသေကိစ္စဏုတ္တယာကြောင့်ထွက်လိုက်ပေါ့ သတုမှုဆိုလို့ရှိရင်အရာတော့ဥပဒ္ဒတိဝါဥပဒ္ဒတိယတတတထဘောဒကံဒုတိယောစာမာနဒုတိယောစာအေဟောဒမာနဒုတိယောစာဒိဋ္ဌံဒုတိယောစာဝိသေကိစ္စဒုတိယောစာဘီနာလို့၄ခုလုံးထည့်မယ်ပေါ့အဲ့တော့ကမ္မရကံဒုတိယနဲ့ပဋိကံဒုတိယနဝတ္တပါဘီနာတိပါအဘီနာတိပါလို့ဆိုမယ်ပေါ့အဲ့လိုလေးဆိုမယ်အပိစ္ဆမှုမှာလည်းဒီတိုင်းပဲပေါ့ပိစ္ဆမှုမှာဆိုလို့ရှိရင်လည်းပဲအဲ့ဒီက အဲ့ဒီတိုင်းဆိုမယ်ပေါ့ဘောရကံဒုတိယဒုပဒတိယဥပဒတိယတတတဘောရကံဒုတိယောစာမာနဒုတိယောစာဒိဋ္ဌံဒုတိယောစာဝိသေကိစ္စဒုတိယောစာဤနာလို့ဆိုမယ်အဲ့တော့ကာမနဲ့ပဋိကကတော့နဝတ္တပါဘီနာတိဝါအဘိနာတိဝါလို့အဲ့လိုဆိုရမယ်ဆိုရမယ်ပေါ့အဲ့တော့ခုနကပြောခဲ့ပြီခုသံဘူဘုန်းကြီးတို့သတုဘူဟိုတိဘူအဝိဇ္ဇာမူလီသတုဘူပြင်စဘူအဝိဇ္ဇာမူလီ သံဘူးအဝိဇ္ဇာမူလီအကောင်လုံးမတူတယ်ပေါ့လေအဲ့ဒီမိမကျင်း၃ရာလေးကိုစစလို့ဆိုပြီးတော့ကွက်လပ်ပေါက်ကိုကွက်လပ်ပေါက်ကိုနဝတ္တပါဘီနာတိပါအဘိနာတိပါလို့ဆိုရမယ်နောစမရှိရဘူးပေါ့ဟုတ်ပြီဒါဆိုလို့ရှိရင်ဒါသဘောပေါက်တော့ပြီခွင့်ပြီးတော့အဲ့လိုပြောလိုက်တာပုဂ္ဂိုလ်ကတယောက်တည်းရှိတဲ့အတွက်ကြောင့်မလို့အဲ့လိုဆိုလို့ရှိရင်သံဘူးအဝိဇ္ဇာမူလီအနုလောမမနတ္တိအဲ့ပြီးတော့
bago, now daba, now dabo, now daba do so my body, and I would not another, the Ramishibo. Kind. Tadoshin, Dodami Miave Buzo, Yaduabana, Sole and Duloma, and Natido, the Obi Yaduabana Yata. Yata wapana yata aweza nuteyo pehino tatata kamaraga nuteyo sa bediga nuteyo sa mana nuteyo sa data nuteyo sa isikeza nuteyo sa bawaraga nuteyo sa pehina di arahato rubadadu ya arubadadu ya tatata aweza nuteyo sa mana nuteyo sa data nuteyo sa Misikesa nuteyosa, bawaraga nuteyosa, pahina, kamaraga nuteyosa, beriga nuteyosa, nawitaba pahina tiwa, apahina tiwa, tatewa, pogalata, kamadadu, yadwitu, virenatu, ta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 , aweza nuteyosa, kamaraga nuteyosa, mana nuteyosa, data nuteyosa, misikesa nuteyosa, pahina, Abediga nuteyosa, Bawaraga nuteyosa, Nawitaba, Behina diwa, Abhina diwa, Tatiwa, Pugalata, Dokaya, Widenaya, Tatatata, Aweza nuteyosa, Bediga nuteyosa, Data nuteyosa, Wisikesa nuteyosa, Behina, Amaraga nuteyosa, Mana nuteyosa, Bawaraga nuteyosa, Nawitaba, Behina diwa, Abhina diwa, UIPA. อภิยะตะโยอิจฉาปุจจะจิยะอภิยะยะตะยะถากมรกานุตโยสาปริกานุตโยปริกานุตโยสามานานุตโยสาเดธานุตโยสาวิสิกิสานุตโยสาภวรกานุตโยสาริหีนาตะตะถาอเวสานุตโยตะหีโนตินัตถิยะตะวะปะระยะถาอเวสานุตโยตะหีโนตะตะตะถา Tamaragan the Yosa, Badigan the Yosa, Mana the Yosa, Data the Yosa, Wigan the Yosa, Hinati, Arahado, Rubadadu, Ya, Albadadu, Ya, Dadadata,
ဝိဇ္ဇာန်တယောသမာနန်တယောသဒိဋ္ဌာန်တယောသံသီဇန်တယောသဘဝရကန်တယောသပေဟိနာသမရကန်တယောသပတိကန်တယောသနာဝဒဘာဘိနာတိဝါအဘိနာတိဝါသတေဝါပုက္ကလတာကမတတုယာတိတုဝေဒနာတုတတတထဝိဇ္ဇာန်တယောသအမရကန်တယောသမာနန်တယောသဒိဋ္ဌာန်တယောသဝိသဇန်တယောသပေဟိနာပရိကံသယောသဘဝရကံသယောသနာဝတ္တဘာပတိမာတိဝါအတိနာတိဝါသာတိဝါပုက္ကလရာဒုက္ခယဝေဒနာယတတတထဝိသံသယောသပတိကံသယောသဒိဋ္ဌံသယောသဝိသိသံသယောသဘေဟိနာအမရကံသယောသမာနံသယောသဘဝရကံသယောသနာဝတ္တဘာပတိနာတိဝါအတိနာတိဝါဒီပါတယ်အဘိဒါရေးဆင်းပူဇော်ကြည့်အောင်ပေါ့တင်ပါဗျာယတဝါပနာယထာအဝိဇ္ဇာနုတယောပဟိနာတတတထာကမရာကနုတယောစာပဋိကာနုတယောစာမာနာနုတယောစာဒိဋ္ဌာနုတယောစာဝိသိကိစ္ဆာနုတယောစာဘဝရာကနုတယောစာပဟိနာတိအရဟတောယုဝဓာတုယအယုဝဓာတုယဒေတံတထအဝိဇ္ဇာနုတယောသာမာနာနုတယောသာဒိဋ္ဌာနုတယောသာဝိသိကိစ္ဆာနုတယောသာဘဝရာဂနုတယောသာအာပဟိနာကမရာဂနုတယောသာပဋိကာနုတယောသာနာဝေတ္တဘာပဟိနာတိဝါအပဟိနာတိဝါတတေဝပုက္ကလတာကာမဓာတုယတိတုဝေရဏတုဒေတံတထအဝိဇ္ဇာနုတယောသာကမရာဂနုတယောသာမာနာနုတယောသာဒိဋ္ဌာနုတယောသာဝိသိကိစ္ဆာနုတယောသာပဟိနာအာပရိကာနုတယောသာဘဝရာဂနုတယောသာနာဝေတ္တဘာပဟိနာတိဝါအပဟိနာတိဝါတတေဝပုက္ကလတာဒုက္ခယဝေဒနာယတေဒေတံတထအဝိဇ္ဇာနုတယောသာတတတထဒီမှာဖေဟာတတတထအဝိဇ္ဇာနုတယောသာပဋိကာနုတယောသာဒိဋ္ဌာနုတယောသာဝိသိကိစ္ဆာနုတယောသာပဟိနာကမရာဂနုတယောသာမာနာနုတယောသာဘဝရာဂနုတယောသာအာနာဝေတ္တဘာပဟိနာတိဝါအပဟိနာတိဝါပြီးပါပြီခင်ဗျာအခုရင်တော့တဏိဋ္ဌံတန်တရားပုဒ္ဒေရပဲပေါ့အဲ့လိုဆိုလိုက်မှဆိုရင်တော့ခွင်းတို့အမတန်တွေကုသွားပြီပေါ့ဟောပြီခွင်းတို့အနုလုံတော့ပြီးသွားပြီအနုလုံပြီးသွားဆိုတော့ပြည့်စုံတဲ့ခေါင်းကြီးကလည်းအတူတူပဲအဲ့တော့ပြည့်စုံတဲ့ဟောတာအတူတူပဲဆိုမယ်လို့လည်းပဲခုနကဒီဘက်ကလေးချက်ပေါ့ပုဂ္ဂိုလ်မတူဌာနမတူနာဝတ္တအဲမတူတဲ့ပုဂ္ဂိုလ်နဲ့တူသောဌာနနဲ့ဆိုရင်တော့စာပေါ့အဲပုဂ္ဂိုလ်တူမယ်ဌာနမတူဆိုနာဝတ္တပုဂ္ဂိုလ်တူဌာနဆိုနှစ်ဖက်ရထုံးမယ်ပုဂ္ဂိုလ်မတူတာကိုပုဂ္ဂိုလ်အနေနဲ့နှစ်ပိုင်းခွဲမှာပေါ့လေပုဂ္ဂိုလ်အနေနဲ့နှစ်ပိုင်းခွဲမယ်တစ်ပိုင်းတစ်ပိုင်းကိုလည်းပဲဌာနတူတာမတူတာတူတာရေလို့ဟိုနှစ်မျိုးနဲ့ခွဲပြီးတော့အဲ့လိုဟောမယ်ဒါတူတယ်လို့ပြောရတာပေါ့လေနောက် holisticly ကလေးကနောက်မယ်နေတဲ့ပုဂ္ဂိုလ်လားအထက်ထာစကားထုတ်ရေဆိုတဲ့ပြစ်စနေမယ်ဆိုလို့ရှိရင်အထက်ပုဂ္ဂိုလ်အထက်ဌာနကစပြီးတော့ထိုရကောက်ရမယ်လို့ဒီလိုဥပရိသအမှားရမယ်ပေါ့နေထက်ပုဂ္ဂိုလ်ဓာအထက်ဌာစကားထိုးရဆိုအဲ့ဒါဘုန်းကြီးတို့အပိဟိနောလို့ခေါ်ရမယ်ပေါ့ကြည့်မယ်ပေါ့ဘုန်းကြီးတို့လက်သက်ကွင်းနဲ့ပဲခေါ်မယ်လက်သက်ကွင်းနဲ့ခေါ်မယ်ပေါ့အဲ့လက်သက်ကွင်းတော့လက်သက်ကွင်းတော့ကွင်းထားတဲ့ပုဂ္ဂိုလ်များကိုလက်ရှိဌာနဖြင့်သာပြစ်စနေခေါ်မယ်လို့ဒီလေးမှတ်သားခဲ့ပေါ့အဲ့တော့ယတယတကမ္မရကံတူရောအပ္ပိနောဆိုတော့ပုဂ္ဂိုလ်၃ယောက်နဲ့ကမ္မတဝင်တဲ့ပါပဋိကံတူရလည်းပုဂ္ဂိုလ်တော်တူတယ်ဌာနပြုတော်နဝတ္တဘောအဲအပ္ပိနောဆိုလို့ရှိရင်ပြန်ပြောပြမယ်ပေါ့ယတယတကမ္မရကံတူရောအပ္ပိနောယတတတပဋိကံတူရောအပ္ပိနောဒီနဝတ္တဘောပိနောဒီဝါအပ္ပိနောဒီဝါပြီးတော့မှပြန်အဲ့လိုပဲဆိုရမယ်ပေါ့ဟုတ်ပြီနဝတ္တဘောဘီနောဒီဝါဘီနောဒီဝါလို့ဌာနချင်းလုံးဝမတူတဲ့အတွက်ကြောင့်ဌာနချင်းမတူတဲ့နေရာတိုင်းမှာစောစောကနှုတ်တော်မှပြောခဲ့သလိုဒီတိုင်းပဲဒီတိုင်းပဲဆိုပါတော့ဘုန်းကြီးတို့ကာမနဲ့ကာမနဲ့အဲဘဝတို့နောက်ကျတော့လည်းပဋိက္ခနဲ့မာနတို့ပဋိက္ခနဲ့ဘဝတို့ဆိုတာအားလုံးပဲနဝတ္တဘာဘီနာဒီဝါအဘီနာဒီဝါလို့ပဲဟောရလိမ့်မယ်လို့ဒီလိုလေးမှတ်သားခဲ့ပေါ့အဲ့လိုလေးမှတ်သားရလိမ့်မယ်ဟောပြီဘုန်းကြီးတို့အဲ့လိုဆိုလို့ရှိရင်အဲကာမနဲ့ပဋိကရယ်နဝတ္တဘောပေါ့အဲ့ဒါကိုတို့ရည်စင်းရပူဇော်ကြည့်အောင်ပေါ့အဲဘုန်းကြီးတို့ line ပြုတ်နေတယ်ထင်တယ်ခင်ဗျဒါဆိုလို့ရှိရင်ဟ
ဟုတ်ပစ္စပိကမဟုတ်မယ်အော်နေရပြတော့ရောရဟန်းတင်ပါဗျာယတကမရကနုတယောအပဟိနောတတပတိကနုတယောအပဟိနောတိအာမန္တာယတဝပနာပတိကနုတယောအပဟိနောတတကမရကနုတယောအပဟိနောတိအာမန္တာအရှင်ပြအခွင့်နဲ့ဟာတွေပဲကောင်းမှာပေါ့နော်ပူဒုစင်သောတာပန်တရာဘုံကောက်ပြပါဗျာဒီပါဗျာ ဟုတ်ပြီဟုတ်ပြီအဲ့မှာဆိုလို့ရှိရင်ပုထုဇဉ်သောတာပန်တကရာကပုဂ္ဂိုလ်တို့ဟာကမ္မတဝေနနာပါယာဤတန်တရားကရမရှိပြီးတော့မှပုစံနဲ့တိုင်းထံပို့ရာကပုထုဇဉ်သောတာပန်တကရာကပုဂ္ဂိုလ်တို့ဟာဒုက္ခဝေနနာ၃ပါးရဤတန်တရားအရာမရှိလို့ဒီလိုဆိုရောက်ရမယ်ပေါ့ဟုတ်ပြီအဲ့ဒီသူကောက်ရမယ်အဲ့တော့နောက်ဘုန်းကြီးတို့ဒီကမ္မနဲ့မာနကြီးမယ်ကမ္မရကဏုတိယကဘုန်းကြီးတို့ ပုဂ္ဂိုလ်ကပုဂ္ဂိုလ်က၃ရောက်မာနတုတိယကပုဂ္ဂိုလ်က၄ရောက်ပုဂ္ဂိုလ်က၄ရောက်ဆိုတော့ဘုန်းကြီးတို့ကာမနဲ့မာနမယ်ဆိုလို့ရှိရင်ကာမကဘာနာကဟိုပုဂ္ဂိုလ်အပြည့်တော်လောကောင်ဌာနအပြည့်တော်လောကောင်မာနကများတယ်အနှပုတ်ရတန်တရားများကအာမန္တာဆိုတဲ့အတိုင်းပဲအာမန္တာပေါ့အာမန္တာရအာမန္တာတို့ထုတ်ရမယ်ပေါ့အာမန္တာထုတ်တဲ့အခါကျလို့ရှိရင်တော့ခေါက်တဲ့အခါကျလို့ရှိရင်တော့ဒီ ကာမရာဂနုတိယရတဲ့ပုထေရံသောတပန်တကရာကပုဂ္ဂိုလ်ကာမတဝေနနာမယာယီ။တန်တရားလည်းကောင်းယာယီလို့ဆိုရမယ်။အပြီးတော့မှကြတော့ကြည့်မယ်ပုဂ္ဂိုလ်လည်းပူတယ်ဌာနပူတယ်။ပုဂ္ဂိုလ်ပူတယ်ဆိုလို့ရှိရင်နေမှာဟောပေါ်ဘာပေါ်နေတဲ့ပုဂ္ဂိုလ်အထက်တာသံဃာထုတ်ပြီဆိုလို့ရှိရင်အနာဂံမိတ္တဆိုပူသောပုဂ္ဂိုလ်နဲ့ရှိသောဌာနကိုထုတ်မယ်။အဲကြောင့်လို့အနာဂံမိတ္တရူပတ္တတိယအရူပတ္တတ
no sa da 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 kama da ka du yo a bi no so thon me paw now tin nan pugula nan la ke a tu do pugula nan ma tu do thana wo thon me tin nan pugula nan rupa dhatu ya arupa dhatu ya ketan tatha mana du yo a bi no kama da ka du yo na wada paw bi no di ba a bi no di ba ketin yo pugula nan kama da du ya du du we na su ketan tatha mana du yo sa အဘိနောကမ္မရကံဒုတိယစာအဘိနောလို့ထောက်ပါမယ်။အဲ့တော့ခွန်ကြီးတို့ခုနကလေးချက်တည်းကဒီပတိလောမမှာဆိုလို့ရှိရင်မာနဒုတိယကမတူသောပုဂ္ဂိုလ်နဲ့မတူသောဌာနစထုံးပါလေ။ဒါကြောင့်မလို့အနာဂမိတ်တရူပဓာတုရအရူပဓာတုရတတ္တတ္ထလို့ထုတ်ပြီးကြတော့မှအဲ့တော့အဲ့ဒီကမ္မရကံဒုတိယကမ္မရကံဒုတိယနောက်တဘောဘိနောဒီပါအဘိနောဒီပါလို့ထောက်ပါတယ်။တတ္တဝပုဂ္ဂလသာကမ္မဓာတုရဒုတိယဝေဒနာသူတတ္တတ္ထကြတော့မန္တုတိယဘီနောနောဇတတတထကမ္မရကံတိယအဘိနောလို့ထောက်ရတယ်ပေါ့အဲ့ဒီကခုနကဘုန်းကြီးတို့ဟောဘက်က၄ချက်ပေါ့၄ချက်ပုဂ္ဂိုလ်က2မျိုးပေါ့မတူမတူအဲ့ဒါမတူတူအဲမတူတူဆိုတာကသူသောဌာနနဲ့နောဇထောက်ရတယ်ပေါ့သူသောဌာနနဲ့နောဇထောက်ရတယ်လို့မှတ်ပေါ့နောက်မတူအဲအတူမတူပေါ့လေသူသာကပုဂ္ဂိုလ်တော်သူဌာနဝိသုဆိုလို့ရှိရင်အဲနောက်တော့ဝထုတော့နောစာကိုထုံးမယ်ပေါ့လူလေးရှိတယ်ပေါ့အဲဒါဆိုလို့ရှိရင်အဲဒီကပုဂ္ဂိုလ်မတူတာကအနာဂံအနာဂံကယူပဒဏ်နေရာထုံးမယ်အဲဒါရောနောက်တော့ဝထုံးမယ်ဒါကြတော့တတိယပုဂ္ဂလတကာမဓာတုရနေဆိုလို့ရှိရင်တော့နောစာထုံးမယ်ပေါ့နောက်လူတဲ့ပုဂ္ဂိုလ်ဖြစ်တဲ့ယန္တာပုဂ္ဂိုလ်နေဆိုလို့ရှိရင်အတေနံပုဂ္ဂလနာပေါ့လေအတေနံပုဂ္ဂလနာသောတာပုသောတာဆိုတဲ့အတေနံပုဂ္ဂလနာဆိုလို့ရှိရင်အရူပဒဏ်နဲ့အရူပဒဏ်နဲ့ကနောက်တဘောအဲဘီနောဒီဝအဘီနောဒီဝဆိုတော့တိတိယပုဂ္ဂလနာဆိုတဲ့နှစ်ဖက်ရထုတ်တိတိယပုဂ္ဂလနာကမ္မဋ္ဌာတိယဒုဝိနာဒုတိတန္တထဘာနာတိယောစအဘီနောကမ္မရကံတိယအဘီနောလို့လို့ထောက်ရတယ်ဟုတ်ပြီဒေါက်တာမီမီကထုတ်ကြည့်အောင်ပြရတတယထကမ္မရကံတိယောအဘီနောတတတတမာနာတုတေယောအဘိနောတိအာမန္တတတဝပနာယတမာနာနုတေယောအဘိနောတတတတကမရကံတေယောအဘိနောတိအနာဂမိတာရူပဓာတုယအရူပဓာတုယတတတတမာနာနုတေယောအဘိနောကမရကံတေယောနဝိတ္တဘော
Abhinotiwa, Abhinotiwa, Tatewa, Pogalata, Kamaradu, Yadri, Tu, Vedanatu, Tatatata, Mana, Nuteyo, Abhino, Nosa, Tatatata, Kamaraga, Nuteyo, Abhino, Dena, Pogalana, Rupadadu, Ya, Arupadadu, Yadri, Tatata, Mana, Nuteyo, Abhino, Kamaraga nuteyo, nawitabo, pihino tiwa, apihino tiwa, pitinyiwa, pogalana, kamada duya, dritu, wirinatu, titantata, mana nuteyosa, apihino, kamaraga nuteyosa, apihino, piwaipia. Poyo kota, poyo, nulun koni damage, kobia lame. Pidoma busana danita boyaga, nagambogua, kamata, when a number rubata arubata. Buddhus and Dodava the Garagambogua, rubata arubata leyai. To Buddhus and Dodava the Garagambogua, kamata, when a nabale, chai, a little swam. Okay, go to the mom, Pidoma busana danita boyaga. Pidoma busana, danita boyaga, nagambogu, arubata, arubata. Putuzin, Tota, Ban, the Garaga, Poguru, Arupada, Arupada, Jai. Now I told Putuzin, Tota, Ban, the Garaga, Poguru, Akamada, Widana, Napale, Yai, Tandayaga, Nauta, Yai, Nulo, Malagan, Nauta, Yai. Right here. Hobby, Erika, the Voto, each of the Yah. Yata yata, Kamaraga nudayo, Abahino, Tatata, Mana, nudayo, Abahino, di Amana, Yata wapana yata, Mana, nudayo, Abahino, Tatata, Kamaraga nudayo, Abahino, di Naga Mesa, Rubadadu, ya, Arbadadu, ya, Tatata, Mana, nudayo, Abahino. Amaraga nudayo, now would that bob, he not be, wa, Abahino, di, wa. Tatiwa pogalada, kamada do ya, he do with a nadu, tatata, mana, nudayo, abahino, no satata, kamaraga, nudayo, abahino, dana pogalana, rubada do ya, arubada do ya, tatata, mana, nudayo, abahino, kamaraga, nudayo, now would that bother he not be, wa, abahino, be, wa. Tidhiwa pukala na kamada du ya jitu wita na du re dan da ta mana nudayo sa abhino kamaraga nudayo sa abhino tadiloma pausana tani dambu yi ayaka anaka poku arubada arubada ya yi to naka poku a kamada wita na da So, the Buddha, Buddhas and Dodava and Boguruwa, Rubataka, they had to pay our book. To Buddhas and Dodava and Garagan Boguruwa, Boo, Danita and Dandian, Kulonia, and pay our book. Taja Taga Boguwa, Gambata, within about Rubata, Arubata. Buddhas and Dodava and Garagan Bogura, Rubata, Arubata, Yai. To Buddhas and Dodava and Garagan Bogura, Gambata, within Anabale Yai, Lusumabo. Obi, Arikosa, do you see a Buzogia? Do you see a Buzon, but Yellow Bagata, you know? Demafia Sheta yata, Kamaraga nudayo, Abahino, Tata data, Mana nudayo, Abahino, di Amanda, Yata wabana yata, Mana nudayo, Abahino, Tata data, Kamaraga nudayo, Abahino, di Nagameda, Rubada do ya, Arubada do ya, Tata data, Mana nudayo, Abahino, Nosa. Tidan data, Kamaraga nudayo, Nawe dabo, Behino di wa, Abahino di wa, Tati wa, Pogalata, Kamara du ya, Dido, Widena du, Data data, Mana nudayo, Abahino,
နောသာတတထကမရကနုတယောအပဟိနောတေနပုဂလာနဝဒတုယအဝဒတုယတေတန်တထမာနနုတယောအပဟိနောကမရကနုတယောနဝေတဘောပဟိနောဒီဝအပဟိနောဒီဝတေတင်ညေဝပုဂလာနကမရတုယဒိတုဝေဒနာတုတေတန်တထမာနနုတယောစာအပဟိနောကမရကနုတယောစာအပဟိနော ပတိလောမပု္ပ္ပာနာတိုင်းတံပုတ်ဤအရာကအနာဂံဤပုဂ္ဂိုလ်အနာဂံဤနာဂံဤပလေတံပုဂ္ဂိုလ်အာကာမရဝေဒနာနှစ်ပါးယူပါတဲ့အာယူပါတက်ဥပမာတိဏ္ဍာပုဒုဇဉ်သောတာပန်တရားကံပုဂ္ဂိုလ်ကယူပါတဲ့အာယူပါတက်ရတယ်ပြီးတော့အထောပုဒုဇဉ်သောတာပန်တရားကံပုဂ္ဂိုလ်ကာမရဝေဒနာနှစ်ပါးလဲရတယ်အဲတန်တရားကနောက်တရားဤအနုလောမလကောက်နောက်တရားဤဤပါပြီဖေယ ဟုတ်ပြီဟုတ်ပြီဟုတ်ပြီအဲ့ခုနကပုံမှာအနာဂံပုဂ္ဂိုလ်အနာဂံပုဂ္ဂိုလ်ရဲ့တစ်ဖက်ရတာလေကာမတဝေဒနာနှစ်ပါးထည့်စေထည့်ရမှာလားမထည့်ရဘူးလားယူပါတဲ့ရမှာဗျအနာဂံပုဂ္ဂိုလ်ဟုတ်အနာဂံပုဂ္ဂိုလ်ကအနာဂံပုဂ္ဂိုလ်ရတာပေါ့အနာဂံပုဂ္ဂိုလ်ရတာပေါ့ဒီနောက်ဆက်နေစူထားတော့လေ မဟုတ်ဘူးလေဒါကဒီပြိဏ္ဍရဲ့သဘာဝရထုတ်တာပဲအဲ့တော့တဏိဋ္ဌံကတဏိဋ္ဌံကပုဂ္ဂိုလ်ပူရေပုဂ္ဂိုလ်ပူရေပုဂ္ဂိုလ်ပူရေပူသောပုဂ္ဂိုလ်နဲ့ရှိသောဌာနကိုပြည့်စုံတာရှိသောဌာနကိုထုတ်ရတာပေါ့ဒီခွေးတော်ကြာဒီဥစ္စာကတည်းကတကယ်လို့အနုတ္တိယဝါဒဟောခဲ့တဲ့ကာလကအနာဂမ်မိတ်တာဟို ကမ္မဓာတုရဒုဒုဝေဒနာဒုပ္ပဒါဒုပ္ပဒါဒုပ္ပဒါဒုဆက်တဟုတ်ခဲ့တာအခုကဘုန်းကြီးတို့ခုဌာနရှိတဲ့ဆိုလို့ရှိရင်နောဆသွားမယ်ဌာနမရှိဘူးဆိုမှနောဒတ္တပါလို့ဒါလို့ရှိတဲ့အတွက်ကြောင့်မလို့ဘုန်းကြီးတို့ခွဲဟောရတာအဲ့ဒီနထာနကိုခွဲဟောရတာအဲ့ဒီအနာဂံပုဂ္ဂိုလ်အတွက်နထာနခွဲဟောရတာဒီပြီးဟောပေါ့အနုတ္တိယဝါဒတုံးကအဲ့ဒီကောက်စားကိုဘုန်းကြီးတို့အဲ့ဒီတခုတည်းပေ
ဟိုဌာနမတူဆိုလို့ရှိရင်တော့နဝတ္တပါကိုဌာနအတူနေတယ်ဆိုတာကြတော့ဘင်းတို့နောဇာနဲ့သွားတယ်ဒါကြောင့်အဲ့လိုနှခုကွဲသွားတာအဲ့လိုနှခုကွဲတော့လည်းပဲဒီအနာဂံပုဂ္ဂိုလ်ကကာမတ္တဝေဒနာနပါရူပတ္တအရူပတ္တသူကဟိုနောဇာဆိုရတာကသူကဌာနရှိလို့နောဇာဆိုရတာပုဂ္ဂိုလ်မရှိလို့ပုဂ္ဂိုလ်လည်းမရှိဘူးပုဂ္ဂိုလ်လည်းမရှိဘူးပေါ့ဒါကြောင့်မလို့ခွန်ကြီးတို့နောဇာဆိုရတာပေါ့ဆိုရတာပေါ့ပုဂ္ဂိုလ်မရှိဘူးပေါ့ဒီဌာနရှိတယ်ဒါကြောင့်မလို့နောဇာဆိုရတယ်ပေါ့ဒါကြောင့်မလို့အနာဂံပုဂ္ဂိုလ်အာကမ္မတဝေဒနာနပါရူပတ္တအရူပတ္တနောက်ပြီးတော့ပုထုဇဉ်သောတပ္ပတက္ကရာကံပုဂ္ဂိုလ်တို့ကြတော့သူကရူပတ္တအရူပတ္တယာဤအဲ့ဒီပုထုဇဉ်သောတပ္ပတက္ကရာကံပုဂ္ဂိုလ်တို့ကကမ္မတ္တနဲ့ကြတော့ဟိုတဏိတန်တတ္တယနှစ်ဖက်ရဖြစ်လို့မလို့နှစ်ဖက်ရဖြစ်တယ်ပေါ့အဲဒါပုထုဇဉ်သောတာပန်တက္ကရာကံပုဂ္ဂိုလ်တို့အားထိုပုထုဇဉ်သောတာပန်တက္ကရာပုဂ္ဂိုလ်တို့အားကာမတဝေဒနာနှစ်ပါးလည်းရည်လို့အဲ့လိုလေးဆိုရတယ်ပေါ့လေအဲ့လိုလေးမှတ်သားခဲ့ပေါ့ရတာကိုကြည့်ရမယ်ပေါ့လေအဲ့လိုလေးသဘောပေါက်လားမသိမဖြစ်သဘောပေါက်ပါခင်ဗျအဲဒီစကားကြားလို့ရှိရင်တော့ဒိဋ္ဌိနဲ့အဲကာမနဲ့ဒိဋ္ဌိပေါ့ကာမနဲ့ဒိဋ္ဌိဆိုတော့ကာမကပုသောတာရနေတယ်ပုဂ္ဂိုလ်ကတော့ပူတယ်ဌာနကမပူဘူးဆိုတော့ဒါပူသောပုဂ္ဂိုလ်နဲ့ရှိသောဌာနကိုထုံးမယ်ပေါ့။ဘာတော့ဒိဋ္ဌိကဒုတိယကပုထုဇဉ်ပဲရ။အဲပုထုဇဉ်ရတဲ့အတွက်ကြောင့်မလို့ဘုန်းဘုန်းတို့အဲ့ဒါကိုထုတ်တဲ့ခါကျလို့ရှိရင်တော့အဲရှိပူသောပုဂ္ဂိုလ်နဲ့ရှိသောဌာနဆိုလို့ရှိရင်ဉာဏ်လောမမှာဒိဏံပုဂ္ဂလနာကမ္မတ္တတုယဒုတိယဝေနာဒုတိယတ္ထကမ္မရကဒုတိယအပိနောဒောသတိတ္တတ္ထဒိဋ္ဌံဒုတိယအပိနောလို့ဆိုရမယ်ပေါ့။ပုထုဇဏတ္တကတော့နှစ်ဖက်ရပေါ့။အဲပုထုဇဏတ္တကမ္မဓာတုယဒုတိယဝေနတတတတကမ္မရကံဒုတိယစအပိနောဒိဋ္ဌံဒုတိယစအပိနောလို့ဆိုရမယ်အပိလောမပြန်မဲ့ဆိုရင်ပုထုဇဏတရဲ့ဒုက္ခဝေနသုံးပါးတို့ရူပဓာတုအရူပဓာတုကတဖက်ရထုံးမယ်တဖက်ရထုံးတော့လည်းပဲဌာနမတူတဲ့အတွက်ကြောင့်မလို့ဒိဋ္ဌံဒုတိယကမ္မရကံဒုတိယနဝတ္တဘောပိနောဒီဝအပိနောဒီဝလို့ဆိုရမယ်အတူသောဌာနနဲ့ဆိုတော့နဖက်ရထုံးမယ်တတုယပုဂ္ဂလာတကမ္မဒတိယဒုတိယဝေနာဒုတတတတဒိဋ္ဌဏုတိယစအဘိနောကမ္မရကံဒုတိယစအဘိနောလို့ဆိုရမယ်အဲ့တော့ကောက်တဲ့ခါကျလို့ရှိရင်အနုလောမပုစံနဲ့တဏှိတပုရိယာက
သောတာပန်တဂရကံပုဂ္ဂိုလ်ကကမ္မတ္တဝိရဏပါယဤပုထုဇဉ်ပုဂ္ဂိုလ်ကကမ္မတ္တဝိရဏပါလေယဤပြီးတော့မှပုစံနဲ့တဏှိတပုရိယကပုထုဇဉ်ပုဂ္ဂိုလ်အားဒုက္ခဝိနာ၃ပါးဝိပဒအရုပဒယဤထိုပုထုဇဉ်ပုဂ္ဂိုလ်ကကမ္မတ္တဝိရဏ၅ပါးလေယဤလို့အဲ့လိုလေးဆိုရမှာပေါ့ဟုတ်ပြီအဲ့လိုလေးနားလည်ရမှာပေါ့အဲဒါဆိုလို့ရှိရင်အဲ့ဒီကကာမနဲ့ဒိဋ္ဌိကိုကာမနဲ့ဒိဋ္ဌိကိုဘုန်းကြီးတို့ပြောထားတယ်တော့အေးအေးချွာပူဇော်ကြည့်အောင်ဗျာပါဗျာယတယထာကာမရာဂနယောအတ္တဟိနောတတတာဒိဋ္ဌာနုတယောအတ္တဟိနောတိဒိဋ္ဌာပုဂ္ဂလာနာအမတာတုရာတိတုဝေဒနာတုတေတတတာကာမရာဂနုတယောအတ္တဟိနောနောသတိတန်တထာဒိဋ္ဌာနုတယောအတ္တဟိနောပုထုဇဏတာကာမဓာတုယာတိတုဝေဒနာတုတတတထာကာမရာဂနုတယောသာအတ္တဟိနောဒိဋ္ဌာနုတယောသာအတ္တဟိနောယတဝါပါရယထာဒိဋ္ဌာနုတယောအတ္တဟိနောတတတထာကာမရာဂနုတယောအတ္တဟိနောတိပုထုဇဏတာဒုက္ခယဝေဒနာယရူပဓာတုယအရူပဓာတုယတတတထာဒိဋ္ဌာနုတယောအတ္တဟိနောအတ္တဟိနောမာနာနုတယောနဝတ္တပောပဟိနောတိဝါအတ္တဟိနောတိဝါအတ္တေဝါပုဂ္ဂလတာကာမဓာတုယဒီတုဝေဒနာတုတတတထာဒိဋ္ဌာနုတယောသာအတ္တဟိနောကာမရာဂနုတယောသာအတ္တဟိနောဒီပါခရာဟောဘီဘုန်းကြီးတို့ကာမနဲ့ဒိဋ္ဌိဟောတယ်ယင်ပဋိကနဲ့ဒိဋ္ဌိရလဲအတူတူပဲနေရာလေးရွှေ့လိုက်တာပဲဒွေနံပုဂ္ဂလနာအနုရောမတပိယကဒွေနံပုဂ္ဂလနာဒုက္ခယဝေဒနာယလို့ထုံးမယ်နပိယကပုထုဇဏတာဒုက္ခယဝေဒနာယလို့အနုရောမမှာထုံးမယ်ပဋိရောမကြလို့ရှိရင်ပုထုဇဏတာကာမဓာတုယဒုက္ခဝေဒနာဒုမဓာတုယအရူပဓာတုယလို့တပိယထုံးပြီးတော့မှဂျန်တဲ့ဥစ္စာတွေကိုနာဝတ္တပါလို့ထုံးမယ်ပေါ့အဲဌာနမလူဆိုတော့နာဝတ္တပါလို့ထုံးမယ်ဟောပြီပဋိကနဲ့ဒိဋ္ဌိကိုဒေါက်တာမိမိကပူဇော်ကြည့်အောင်ယတယထပတိကာနုတယောအပဟိနောတတတထဒိဋ္ဌာနုတယောအပဟိနောတိဒွေနံပုဂ္ဂလာနံဒုက္ခာယဝေဒနာယတေတံတတထပတိကာနုတယောအပဟိနောနောသတေတံတတထဒိဋ္ဌာနုတယောအပဟိနောပုထုဇဏတာဒုက္ခယဝေဒနာယတတတတ္ထဒိဋ္ဌာနုတေပတိကာနုတယောသာအပဟိနောဒိဋ္ဌာနုတယောသာအပဟိနောတတဝပနယတ္ထဒိဋ္ဌာနုတယောအပဟိနောတတတတ္ထပတိကာနုတယောအပဟိနောတိပုထုဇဏတာကာမဓာတုယာဒီတုဝေဒနာတုရူပဓာတုယာအရူပဓာတုယာတတတတ္ထဒိဋ္ဌာနုတယောအပဟိနောပတိကာနုတယောနဝိတ္တဘောပဟိနောတိဝအပဟိနောတိဝတတေဝပုဂ္ဂလတ္တဒုက္ခယဝေဒနာယတတတတ္ထဒိဋ္ဌာနုတယောသာအပဟိနောပတိကာနုတယောသာအပဟိနောပြုပါဖျာအဘိယတံပဲအဘုန်းတို့နောက်တစ်ခုတွေ့ရအောင်ပေါ့မာနနဲ့ဒိဋ္ဌိတွေ့ရအောင်မာနကပုဂ္ဂိုလ်ပူတယ်ဌာနမပူပူသောပုဂ္ဂိုလ်နဲ့ရှိသောဌာနနဲ့ထုံးမယ်ပူသောတာနာရှိတဲ့ထေကဒိဋ္ဌိကပုထုဇဉ်ပဲရှိတဲ့အတွက်ကြောင့်မလို့သောတာနာအဋ္ဌိဏံပုဂ္ဂလနာကာမဓာတုယဒုတိယဝေဒရူပဓာတုအရူပဓာတုယအဲဒါသီတံတထလို့ထုံးမယ်ပေါ့ကျန်တာကိုအဒေသန္တုကျော်ပြီးတော့ဇာတိတန်တဲ့ဒေသန္တုကျော်ပြီးတော့လို့ထုံမှာပေါ့။နောက်ပုထုဇဏတဆိုပြီးတော့ကျွန်တော်မှဘုန်းကြီးတို့နှစ်ဖက်ရထုံမှာပေါ့။နောက်ပြီးလောမှာကြလို့ရှိရင်တော့ဒေသန္တုတရားကအဲဒီကပုဂ္ဂိုလ်ကတော့တယောက်ထဲပဲဌာနကသုံးဌာနဆိုတော့ရှိသောပုဂ္ဂိုလ်နဲ့ပူသောဌာနဆိုတော့ဘုန်းကြီးတို့ပုထုဇဏတဒုက္ခရောဝေဒနာရတတတတဒေသန္တုကျော်ပြီးတော့မာနန္တုကျော်နာဝတ္တဘောပြီးတော့ဒီပါအာဘိနောဒီပါထုံအောင်မယ်။တတေဝပုဂ္ဂလတကမ္မဓာတုယဒုတိယဝေနဒုမဓာတုယအရူပဓာတုယတတတထဒိဋ္ဌံဒုတိယသအပိနောမာနံဒုတိယသအပိနောလို့ထောရမှာပေါ့ဟုတ်ပြီအဲ့ဒီတော့မာနနဲ့ဒိဋ္ဌိကိုတော့ရည်ဆင်းရပူဇော်ကြည့်အောင်ဗျာကျေးမဖေဟာရ
Yadayata mana nudayo abahino tadadata deita nudayo abahino di deina pogalana kamadadu ya dvidu virenadu yubadadu ya ayubadadu ya tetan data mana nudayo abahino nosaditan data deita nudayo abahino Puruzanata, Kamaratu ya, Dritu, Virenatu, Yubaratu ya, Ayubaratu ya, Tatata, Mana Nudayosa, Abahino, Visigasa Nudayosa, Abahino, Yada Wabana Yata, Data Nudayo, Abahino, Tatata, Mana Nudayo, Abahino, D. Puruzanata, Tokaya, Virenaya, Tatata, Data Nudayo, Abahino. Mana nudayo, nawidebo, abahino diwa, abahino diwa, tetiwa, pokalata, kamaradu ya, didu, virenadu, yubaradu ya, ayubaradu ya, tatadeta, deita nudayo sa, abahino, mana nudayo sa, abahino, bivaipia. Poinito de kuku mudebido de bobo leon boli, poinito biobiada. Poinito deitiu, kama deiti, briga deiti, mana deiti duagerebo. Mana deity the deity of Zigisa ye poa or the yam. Pows a mana alever, Puku don yaw yard, Tana, Natana yard. Pawa yado, Pono, Pawa yado, Puku alia yard, Tana, the Tana. Hello, the Russian, Dan Allen, none of there. Tadoshi Jimmy Bob. Hello, the Russian, Uzigisa name, Pawa, Uzigisa got a Puku Buddha body, a Pukumabu. Tana Buddha Bojime. Hello, Chanda Yata, who takes a new deal. I've been also a book of a new Yada Valley. Yeah, they are. Who's in the old table? Obi, that boy, I got a new deal. I've been also a point of Tanaga or Shido Tana to the Plutoma Valley. ธรรมดาดุยาปุถุชนน่ะธรรมดาธรรมดาธรรมดาอติปุถุชนอภิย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 ปุถุชนน่ะดุบาดาดุยาတော့တစ်ဖက်ရဖြစ်ရောပေါ့ဒီတော့မှပြန်မယ်ဆိုလို့ရှိရင်ဘုသောပုဂ္ဂိုလ်နဲ့ရှိသောဌာနကိုတစ်ဖက်ရတော့မယ်ဒိဏ္ဍပုဂ္ဂလာနာဒုပါဒာဒုယာထုံးမယ်ပေါ့ဟောပြီးအဲ့ဒီကဝုစီကိစ္စနဲ့ဘဝကိုသောတာမီမီယဘုသောကြီးအောင်ပေါ့ Tata, we see case on Nuteo, Abhino, Tata, Data, Bawaragan Nuteo, Abhino, T, Putos and Nata, Kamada do, Yati, Tu, Widenatu, Tata, Data, we see case on Nuteo, Abhino, Bawaragan Nuteo, now with a Bob, Hino, Tiwa, Abhino, Tiwa, Tatiwa, Pogalata, Tatiwa, Pogalata, Rupada do ya, Arupada do ya, Tatata, Visigasa Nuteosa, Abahino, Bawaragan Nuteosa, Abahino, Tatawa Panayata, Bawaragan Nuteo, Abahino, Tatata, Visigasa Nuteo, Abahino, Ti, Dana, Pogalana, Rupada do ya, Arupada do ya, Tatata, Bawaragan Nuteo, Abahino. Nosa data data, we see case on Nuteo, Abahino, Utozanata, Rupada do ya, Arupada do ya, Tata data, Bawaragan Nuteosa, Abahino, we see case on Nuteosa, Abahino. You are here. Call you up. Nuloma Bosa, Night, Sane Tambo I Ayaga, Utozin Boku are. Kamada, Widenato, Maya, E. Toputu, Zempoku, Arupada, Arupada, Leia, E. Sandayaga, Nautaya, E. Patiloma, Posanai, Putu, Zem, Putu, Zemo, Toda, Bandagraga, Nagan, Pokuru, Arupada, Arupada, Ya, E. Putu, Zempoku, Arupada, Arupada, Leia, E. Sandayaga, Nautaya, E. You are here. အဲ့တော့ဒီဘုန်းကြီးတို့သဘောပေါက်အောင်ဘုန်းကြီးတို့ဒုရဒုရတွေကိုပေါင်းစုပြီးတော့ဟောလိုက်တယ်ပေါ့ဟောပြီးဘုန်းကြီးတို့အဲ့လိုပဲသဘောပေါက်ဖို့လို့တော့ကိုဒုရဒုရပေါင်းစုကိုပြောပြအောင်မယ်ပေါ့ဌာနမတူဆိုရင်တော့လုံးဝနောက်တာပေါ်ပဲပေါ့ဆိုတော့ကာမနဲ့ပဋိကကာမနဲ့ဘဝဒါရီယနောက်တာပေါ်ပြီးသွားမှာပေါ့
อภิธิกันเนี่ยมานะอภิธิกันเนี่ยบอกว่าเนาดาบอกดูตัวมันยันเนี่ยท่านนั้นเดียวเดียวเนี่ยบูรารีพุทธบูรารีพอบูรารีพุทธเนี่ยดิเมลังกันที่ชาวเนี่ยตัวนี้เลยด้วยจังพุทธเจ้าพระราชาดูดูไว้พอสุดท้ายพุทธเจ้าเทียนชาเลยบอกเลยเทียนชาไปเลยสุดท้ายพุทธเจ้าใครนิทานเรื่องที่ตัวพี่บอกเลยที่ตัวพี่สุดท้ายพุทธเจ้าที่บุกโกจินดูได้ใครดูตัวจีวงมาบอกบุกโกจินดูได้ดูแต่ที่นั่นตัวจีนได้ไหม บุกุจันดูได้สโลเชียนพูดว่ามานานเนี่ยเพราะว่าอุดมเนี่ยบอกเอาบีไอ้ดอกแค่ได้ยินแต่มานานดูดีว่าอาบีโน่สโลเชียนบุกุก็เลี้ยวท่านักกันเนี่ยท่านน่ะเพราะว่าการอ่ะบุกุก็เลี้ยวไปทุกท่านักกันแต่ท่านน่ะไปยากเลยแต่จังบุยาบุยาอุดพยาธุวะเลยบอกบุกุบุยบุกุอุดพยาธุวะเลยท่านน่ะบุรุษเชียนชิดว่าบุกุเนี่ยบุรุษท่านน่ะอุดพยาธุวะเลยบอกบุยาตอนนี้ทั้งกับบุยาบุยาอุดพยาธุวะเลยบอก อะไรแบบนี้เลยบอกเขาบีอะไรสักเรื่องเองถ้าดำมีมีอันนี้บีก็จะรอไอ้ที่เราพวานเนี่ยมานานเนี่ยพวากูขอจีอ่ะเนี่ยเดี๋ยวตอนยาถ้ามานานุตโยอภินอแต่ตอนยาถ้าบัวรักานุตโยอภินอที่สตูนะพวกกันล่ะเนี่ยกามาดูยาดีดูเวรนาดูเดตันเดตามานานุตโยอภินอ บวรกานุตโยนาวิเตบอภิโนติวาอภิโนติวาเนาะที่ดินีวาปุกลานะรูปาดาดูยาอรูปาดาดูยาเตตันเตตามานานุตโยสาอภิโนบวรกานุตโยสาอภิโนยะตาวปนายะตาบวรกานุตโยอภิโนตตัตเตตามานานุตโยอภิโนติอามันตาที่ว่าอีกอย่างเข้าอย่างไรเนี่ย ก็เลยบอกลูโลมาปุษานายปุถุเจนโตดาบันตกรากันนากันปุกปุโดอากามาดาวิรณานปายาอิทูปุถุเจนโตดาบันตกรากันนากันปุกปุกปุกโกรูอารูปาดาอารูปาดาเลียอิตันเดียกันนาวตายาอิปติโลมาลกาวนาวตายาอิที่ว่าอีกอย่างประมาณนั้นเอาไว้ซะ อะไรเนี่ยเอาไว้จ้าอ๋อผู้จอมแล้วพี่อ่ะอ๋อไปเช็คผู้จอมอ๋อเจ้าเยาะธรรมานุตโยอภิโนตตตตตอเวสานุตโยอภิโนติอามันตาเจ้าวัปนายะธาอเวสานุตโยอภิโนตตตตตธรรมานุตโยอภิโนติสตูนะปุกลานะ ดูขายาเวรนายาเตตันตาทาอเวสานุตโยอภิโนมานานุตโยนาวิเตบอภิโนติวาอภิโนติวาน้าวที่ดินีวาปุกลานะที่ดินีวาปุกลานะกามาดาดูกามาดาดูยาดีตูเวรนาตูรูปาดาดูยาอรูปาดาดูยาเตตันตาทาอเวสานุตโยสาอภิโน มานานุตโยสาอภิโนพี่ว่าอีกอย่างเพราะว่าอุ้ยจะเขาบอกว่าเนี่ยอุ้ยจังยะตายะตาบวรกานุตโยอภิโนตตตตตาอุ้ยจานุตโยอภิโนติอามันตาตตวปนายะตาอุ้ยจานุตโยอภิโนตตตตตาบวรกานุตโยอภิโนติสตูนะปุกลานะ กามาดาดูยาตีตูเวรนาตูกามาดาดูยาตีตูเวรนาตูเตตันตาจาอเวสานุตโยอภิโนภวรกานุตโยนาวิตาบอภิโนติวาอภิโนติวาเตตันตาจาอเวสานุตโยสาอภิโนภวรกานุตโยสาอภิโนที่ว่าอีกอย่าง เออฮอบบี้ฮัลโหลสำหรับพวกนี้เนาะจำได้จะไปดีเลยเว้ยโอ้น่าเลยเราเดี๋ยวดูเช่นนั้นบ่เลยพวกนี้เราน่าเลยด้วยอ่ะดูยาดูยาดีบางสุดดีด้วยอ่ะมีอะไรอะไรบ่ตัวนี้เดี๋ยวสำหรับพวกนี้อะไรไหมถ้าจะลดเสียงพวกนี้ที่กูมูบีด้วยวิดีโอมาบ่ที่กูมูบีด้วยแต่เราอีกมูบีด้วยสำหรับดูมูเรียนเนี่ยใช่อ่ะบ่ดูมูใช่อ่ะดูมูใช่อ่ะสำหรับพวกนี้จีเม่
ဒီလုံနေတွေးမှုနူလောကိုမှတ်ယူနတ်တိဆိုဆိုတဲ့အတိုင်းပဲနူလောမှတ်မှာတော့ခွန်ကြီးတို့နတ်တိလို့ဆိုရမယ်ပုပရိဟိုဘာပေါ့အနုတ္တိယနှစ်ပါးမှာစပြီးဒီကြတော့အပ္ပိနာပေါ့အဲကြောင့်မလို့ယတ္တယတ္တကမ္မရကနုတ္တိယောစပိကနုတ္တိယောစအပ္ပိနာတတတတမန္နနုတ္တိယောအပ္ပိနောတိဆိုရင်နတ်တိယတ္တဝပနေတမန္နနုတ္တိယောအပ္ပိနောဆိုတော့ပုဂ္ဂဝ၄ယောက်ပုဂ္ဂဝ၄ယောက်ဆိုတော့ခွန်ကြီးတို့အဲ့နေတဲ့ပုဂ္ဂလာအထက်တာသာကထုတ်ရေဆိုတော့ကြည့်မယ်ပေါ့အဲ့ယတ္တဝမနယထမန္တနုတ္တိယအပိနောတတတတကမ္မရကနုတ္တိယစပိဋကနုတ္တိယအပိနာဒီလားဆိုတော့အထက်ပုဂ္ဂိုလ်ထက်ဌာနဆိုတော့အနာဂံဆတ်ထုတ်ရမယ်အနာဂံဆတ်ထုတ်ရမယ်ဆိုတော့ဘုံတို့ပုံမှန်ဆိုလို့ရှိရင်အနုတ္တိယဆိုလို့ရှိရင်အနာဂံကကမ္မတတ်နဲ့ဒုပတ်တပေါင်းထုတ်မယ်ကိုကရှင်းမရမတူဘူးဒီမြေကဒီမတူတော့အနာဂမိတ္တရူပတ္တရူအရူပတ္တရူတတတတဆိုတော့မနနုတ္တိယအပိနောကမ္မရကနုတ္တိယစပဋိကနုတ္တိယစအနဝတ္တဘာပိဏတိဝအပိဏတိဝလို့ထောက်ရမယ်အဲ့လိုထောက်ရမယ်ပေါ့တတိဝပုဂ္ဂလတကမ္မဓာတုယဆိုတော့ကမ္မရကနုတ္တိယကခွင့်တို့တူးနေတဲ့အတွက်ကြောင့်တူတာနဲ့နောစာသွားမယ်မတူတာနဲ့နဝတ္တနဲ့သွားမယ်လေဒါကြောင့်မလို့ခွင့်တို့တတိဝပုဂ္ဂလတတိဝပုဂ္ဂလတကမ္မဓာတုယဒုတိယနဲ့တတတတမနနုတ္တိယအပိနောအနောသတ္တတထကမ္မရကဒုတိယဘီအဘိနောပိဋကဒုတိယကြတော့ဌာနမရှိတဲ့အတွက်ကြောင့်ပိဋကဒုတိယနောက်တဘောဘီနောဒီဘအဘိနောဒီဝါလို့ထုတ်ရမှာပေါ့ထုတ်ရမယ်တကယ်လို့အဝိဇ္ဇဒုတိယမူလီဆိုလို့ရှိရင်တော့ခုနကဒုက္ခဝိညာဘဆက်ထုတ်မှာပေါ့လေဟိုကအဲ့ဒီကဥစ္စာအဲ့ဌာနမရှိလို့မထုတ်နဲ့တော့ဒိဏပုဂ္ဂလနာလာခဲ့ဒိဏပုဂ္ဂလနာရူပဓာတုယအရူပဓာတုယဒေသန္တထမာနဒုတိယအဘိနောကမ္မရကံဒုတိယပဋိကံဒုတိယနဝတ္တဘာဘိနာတိဘာအဘိနာတိဘာဒီတင်ယောပုဂ္ဂလနာကမ္မဓာတုယဒုတိယဝိညာဉ်တိသံတ္တမာနာတိယောသကမ္မရကံဒုတိယဘိနာပဋိကံဒုတိယနဝတ္တဘောဘိနောတိဘာအဘိနောတိဘာလို့ပုဂ္ဂိုလ်နှမျိုးပေါ့အနာဂံပိဒါနဲ့ဒိဏလို့ထောက်ရတယ်ပေါ့အဲ့တော့ပုဂ္ဂိုလ်မရှိဘူးဌာနရှိတယ်ဌာနရှိတဲ့နေရာမှာမျောစခန္ဓာမရှိဘူးဆိုရင်နာဝတ္တပါလို့ထောက်ရမှာပေါ့အဲ့လိုလေသိထားမှာပေါ့ဟုတ်ပြီအဲ့ဒီကဥစ္စာတွေးမှုမာနမှုတွေကိုလည်းပဲအနုလောမမာနတိပိလိုမမှာအနာဂမ်မိတ္တအတွက်ကိုတစ်ချက်လုံးထုတ်မှာပေါ့လေအတိဏ္ဍအတွက်ကလည်းပဲဘုန်းကြီးတို့အပြာလာတစ်ချက်ပဲထုတ်မှာပေါ့ကန့်ဆိုကြည့်အောင်ပေါ့ဒေါက်တာမီမီယပူဇော်ကြည့်အောင်ဒီမှာပြယတယထကာမရောဂနုတယောသဗေဒိကာနုတယောသအပိဟိနာတတတတထမာနာနုတယောအပိနောတိနတိယတဝပနယထမာနာနုတယောအပိနောတတတတထကာမရောဂနုတယောသဗေဒိကာနုတယောသအပိဟိနာတိအနာဂမ်မိတ္တရူပဓာတုယအရူပဓာတုယတတတတထမာနာနုတယောအပိနောကမ္မရကနုတယောသဗေဒိကာနုတယောသနဝိတ္တဘာပိနာတိဝအပိနာတိဝတတေဝပုဂ္ဂလတကမ္မဓာတုယာတိတုဝေဒနာတုတတတတထမာနာနုတယောအပိနောနောသတတတတထကမ္မရကနုတယောအပိနောဗေဒိကာနုတယောနဝိတ္တဘောပိနောတိဝအပိနောတိဝတေနံပုဂ္ဂလာနံရူပဓာတုယအရူပဓာတုယတေတံတတ္ထမာနာနုတယောအပိနောကမ္မရာဂနုတယောသဗေဒိကာနုတယောသနဝိတ္တဘာပိနာတိဝအပိနာတိဝဒေတင်ကြီးဝပုဂ္ဂလာနံကမ္မဓာတုယထီတုဝေဒနာတုတေတံတတ္ထမာနာနုတယောသကမ္မရာဂနုတယောသအပိနာဗေဒိကာနုတယောနဝိတ္တဘောပိနောတိဝအပိနောတိဝပြီးပါပြီဗျာအဘိဓာလေးကိုဘုံဘုံတို့ကောက်ပြအောင်မယ်ပေါ့ကောက်ပြအောင်မယ်ဆိုတော့ဘုံဘုံတို့ဒီနုလောမမနတ်ဒီပိလောမမဆိုလို့ရှိရင်မူဖြစ်တဲ့ကာမနဲ့ပဋိကကအနာဂံပုဂ္ဂိုလ်လုံးဝမရှိတဲ့အတွက်ကြောင့်မလို့အနာဂံပုပိလောမပုစ္ဆာနဲ့တိုင်းထံပုရေကအနာဂံပုဂ္ဂိုလ်ဟာကာမတ္တဝိညာဏဘာရူပတ္တအရူပတ္တကုတုဇဉ်သောတပ္ပဇာကရကံပုဂ္ဂိုလ်တို့အာရူပတ္တအရူပတ္တယာဤပေါ့တဏိထံပုလို့ယာရှိတယ်နောက်ဘုံဘုံတို့မနန္တုယောသဟောမနန္တုယောသပေါ့နဖက်ရနေနေရဟိုတဝါတဏိထံတဏ္ဍပုရိသေရနေနေရမနန္တုယောသကမ္မရကန္တုယောသဘိနာဟုသောတဏိထံတဏ္ဍပုရိသေရကသောပုတ္တဇဉ်သောတပ္ပ
ကာရကံပုဂ္ဂိုလ်တို့ဟာအမတ်တဝိရဏဘာယီလို့တဏိတံတန်တရားပို့လို့ရမရှိဘူးလို့ဒါလိုမှတ်ရမယ်ပေါ့ဒါလိုမှတ်ရမယ်ဟုတ်ပြီအဲ့ဒီကောက်စာလေးကိုအဲဒေါ်အေးချူကပူဇော်ကြည့်ရအောင်ယတယထာကာမရာဂ ानु တယောသာပတိကာ ानु တယောသာအတ္တဟိနာတတတထာမာနာ ानु တယောအတ္တဟိနောဒီနတိယတဝပါဏယထာမာနာ ानु တယောအတ္တဟိနောတတတထာကာမနာကာမရာဂ ानु တယောသာပတိကာ ानु တယောသာအတ္တဟိနာတိအနာဂမိတာရူပဓာတုယအရူပဓာတုယတတတထာမာနာ ानु တယောအတ္တဟိနောအမရဂနုတယောသာပတိကာနုတယောသာအတ္တနဝတ္တဘာပဟိနာတိဝါအတ္တဟိနာတိဝါသတိဝါပုက္ကလတာကာမတတုယာတိတုဝေဒနာတုတတတထမာနာနုတယောအတ္တဟိနောသောတတတထကာမရဂနုတယောအတ္တဟိနောပရိကာနုတယောနဝတ္တဘောပဟိနာတိဝါအတ္တဟိနောတိဝါတေနပုက္ကလနာရူပဓာတုယာအရူပဓာတုယာတေတံတထအနာနုတယောအတ္တိနောသမရဂနုတယောသာပတိကာနုတယောသာနဝတ္တဘအိန္ဒိနာတိဝါအတ္တိနာတိဝါဧတင်ေဝပုဒ္ဒလာရံသမတတုယာတိတုဝဒနာတုတေတံတထအနာနုတယောသာသမရဂနုတယောသာအတ္တိနာပတိကာနုတယောနဝတ္တဘောပတိနောတိဝါအတ္တိနောတိဝါတတိလောဘပု္ပ္ပာနာအနာဂါမိနာဂံပုဂ္ဂိုလ်အရူပါဒအရူပါဒကုသုစေသောရဗန္တရာဂံပုဂ္ဂိုလ်သကရာပုဂ္ဂိုလ်တို့အရူပါဒအရူပါဒလေယိသောကုသုစေသောတာဗန္တရာဂံပုဂ္ဂိုလ်တို့အာကာမဒဝေဒနာနပါလေယိသန္တယပုလုံးဤအယမရှိဒီပါရယ်ဟဗ်ဟဗ်ဘီဘုန်းကြီးတို့အဲ့တော့ခုဒွိမှုဒိဋ္ဌိမှုကြီးရှိမယ်လူတို့မှမှာတော့နတ်တိပေါ့နားထောင်မယ်နားထောင်မယ်အဲဒိဋ္ဌိတုတ္တယကဘုန်းကြီးတို့ယတုအပ္ပန္နယတ္ထဒိဋ္ဌိတုတ္တယောအပ္ပိနောဆိုတော့ပုတုစင်မယ်ရအဲ့တော့နေထပုဂ္ဂလာဆိုတော့ဘုန်းကြီးတို့အဲ့ဒီတော့သူကမြင်များချင်းတုံးရတာလေးတွေကိုဒီမဲ့တော့နောစာမရှိဘူးစဆနဲ့နဝတ္တဘောပဲရှိနဝတ္တဘာပဲရှိမယ်ပေါ့အဲ့တော့အဲ့လိုလေးပဲမှတ်ရမယ်ပေါ့လေအဲ့တော့ဒိဋ္ဌိတုတ္တယအဘုဒ္ဓဇေမရတဲ့တရားဒီသုံးဌာနရူပဓာတ်အရူပဓာတ်ကတော့တရားတစ်ဖက်ရပေါ့။နောက်တတဝဘုဒ္ဓတာကာမဓာတုယဆိုတော့ဒေသနုတ္တယောသကာမရကနုတ္တယောသတော့ပိနာပေါ့။အဲပိဋကနုတ္တယောသနဝတ္တဘောပေါ့။တိမှုလည်းဒီလိုပဲအဲဒီဒိဋ္ဌိမူဘူးသိက္ခာမူလီတို့ဆိုလို့ရှိရင်ဒီတိုင်းပဲဆိုမှာပေါ့။ပုဂ္ဂိုလ်ကတယောက်တည်းရတာပေါ့။အလိုရှိတယ်ပေါ့။အဲဒါဒုက္ခဝေဒနာနဲ့ဆိုလို့ရှိရင်တတဝဘုဒ္ဓတာဒုက္ခဝေနာယတတတတဆိုဒိဋ္ဌိနုတ္တယောသပိကနုတ္တယောသပိနာပေါ့အကမ္မရကနုတ္တယောနဝတ္တောပိနောတိပါအပိနောတိပါလို့ဒါလိုပဲဆိုမှာပေါ့လေဟောပြီးဟောပြီးအဲ့ဒါဆိုလို့ရှိရင်အဲ့ဒီတော့ဒွိမှုဒိဋ္ဌိမှုလေးကိုအနုရောမမန္တတိပြီးတော့မှမှာတော့အဲ့ဒီပုတ္တဇနတာဓုပဓာတုယနေပြီးတော့တော့ရည်စင်းကနေပူဇော်ကြည့်အောင်နတ္တာဓုပဓာတုယဒွိမှုကိုဟာဒွိမှုဒိဋ္ဌိနဲ့လားဗျာအာဘီရဘီတင်ပါဗျာဟုတ်စာအနိုင်တဏိဋ္ဌံပုတ်ရအာယတယထာကမရာဂ ानु တယောသာပတိက ानु တယောသာပဟိနောတတတတထာဒိဋ္ဌ ानु တယောပဟိနောဒီနတ္ထိယတဝပါဏယထာဒိဋ္ဌ ानु တယောပဟိနောတတတထာကမရာဂ ानु တယောသာပရိက ानु တယောသာပဟိနာတိဤပဟိနာတိဒိဋ္ဌိအဲပုဒ္ဒုဇဏအပ္ပတိနောဒုက္ခယဝေဒနာယအော်ဟုတ်ဟုတ်ဟုတ်ပြစ်စနိတ်ကိုဆိုခိုင်းတာဟုတ်ပြီပြစ်စနိတ်ကိုဆိုတယ်ကျန်စုံရကျန်စုံပါမယ်ခင်ဗျာတူပြီးတော့ဟုတ်ဟုတ်တင်ပါခင်ဗျာယတယထာကာမရာဂ ानु တယောသာပတိက ानु တယောသာအပ္ပဟိနာတတတထာဒိဋ္ဌ ानु တယောအပ္ပဟိနောဒီနတ္ထိယတဝပါဏယထာဒိဋ္ဌ ानु တယောအပ္ပဟိနောတတတထာကာမရာဂ ानु တယောသာပရိက ानु တယောသာအပ္ပဟိနာဒီအေပုရုဇဏတာယုပဓာတုယာအယုပဓာတုယာတတတထာဝိသိကိစ္ဆ ानु တယောအပ္ပဟိနောကာမရာဂ ानु တယောသာပရိက ानु တယောသာနဝိတ္တဘာပဟိနာတိဝါအပ္ပဟိနာတိဝါ
have that they were Pogalata, Kamatadu, Yadu, Virena, do the data, data, Nutayosa, Kamara Nutayosa, Apahina, Padiga Nutayo, now we dab, Pahino diwa, Apahino diwa, and that they were Pogalata, Tokaya, Virena, the data, data, Nutayosa. Padiga Nutayosa, Apahina, Kamaraga Nutayo, Apahino, or not Kamaran, now with that Bob, he no diwa, Apahino diwa, Rigamabosan, I then a boy is Yaga, Aburu and Bogo, are you bad there, Yai? Data Nutayosa, Kamaraga Nutayosa, Abino, Tandy Tantan, the Abo de Zay, Yaga, Tobu de Zimbogo, Kamara Widenanda Baya, Data Nutayosa, Priga Nutayosa, Abino, Tandy Tantan, the Abo de Zay, Yaga, Tobu de Zimbogo, Doka Wina Toma Ya, E. Nati Gatan, the Apollo, Yame, Shiva, Pia, Piva, Pia. A point of dream move. Poa Muriado, Nuloma Manati, Diloma Maro Ludia Noro, Nolo to the Dijado Puerto Nau Dabo, Pino Diva, Abino Diva, Lubato Machidello. I am a bob. Ara Dreamu, Aweza Muri, Bob, Weza Muri, Nuloma Manati, Diloma Maro, Nature Bogula, Teta, Saga to his door. And I can Boguia, Rubada, Rubada, go to my boy. I sat to my bob. Now you're a Dina Bogula, Nalo Tome. အဲ့လိုဆိုတော့ဘုန်းကြီးတို့မျောကြည့်လိုက်ပေါ့လေတကယ်လို့မြားတကယ်လို့မြားဒီနေ့တော့တန်တဲ့ဒီဝိဇ္ဇံဘူးကြီးညံပြီးပြီပေါ့အဲနောက်ပြန်ဆိုလို့ရှိရင်တော့ဘုန်းကြီးတို့ဒီအနုတ္တိယတွေအကုန်လုံးပြီးသွားမယ်ဆိုပြီးသွားနိုင်တယ်ပေါ့လေအဲဘာလို့လဲဆိုတော့ဘုန်းကြီးတို့ခေါ်ပါမယ်ဒါတော့ဘုန်းကြီးတို့အကုန်လုံးလွယ်သွားတယ်ကြောင့်ဒါဒီပု္ပ္ပဝါဒလို့ဝိသုဇနာဝါဒလို့ရွေးတဲ့အ
bu go myo chi bo san bu go myo chi lai de kha ja lo shin na awaisa mu ri ga poggo wa le mya de khanda le mya de so lo di ma anagan baita lo thon me tain nan go le be dwain nan lo to ta go khwe me putu sana ta lo khwe me a putu sana ta ga do mi mya chin tong le de go sa sa so pi lo a di kwe la pao go lo nawada bo bi no di wa a bi no di wa nawada ba binadiwa abinadiwa lo so lo me bo elo le shi ye bo le da jaw ma lo di tamuna di ti khu le wu ya de so lo shin di me do dwi mu so lo khoin lo poggo wa na myo be khoe ya de da anaga maitta ne atain nan poggala na ba lo khoe ya da le so lo shin no a phong lo pudota ga mu ga ya de bo le pudota ga mu ya de dwi jaw ma lo budi ya poggo wa le yaw ya ni de anaga poggo wa ti cha twa ni ti cha ti phe ya bo naw tain nan poggala na ja do phong lo lo shi de အဲ့တော့ကောက်တဲ့ခါကျလို့ရှိရင်ဂျိုတင်ပြုတ်ထားမှာပေါ့လေဒီအနာဂံပုဂ္ဂိုလ်ရဲ့ဓာတုမဝိရဏ၃ပါးပေါ့ပြီးတော့မှမှာပေါ့လေနောက်ပုထုဇဉ်သောတာပန်သက္ကရာပုဂ္ဂိုလ်ကြီးရဲ့ရူပဓာအရူပဓာရည်ဌာနတော့တန်တိထန်တန်တရားပုထုဇဉ်ရဖြစ်နေမယ်ပေါ့ဟုတ်ပြီအရိကဥစ္စာကိုဘုန်းကြီးတို့အနုရောမမနာတိပြီးတော့မှမှာဆိုလို့ရှိရင်အနာဂံမိတ္တရူပဓာတိရောအရူပဓာတိရောတတတတဝိဇ္ဇာတုတိရောအပိနောအဲ့တော့ကာမနဲ့ပဋိက္ခာတော့နဝတ္တပါပိနာတိဝလို့ဆိုမယ်တတိဝပုဂ္ဂလသာမမတတရားဒုတိယဝိနာဒုတတထဝိဇ္ဇံဒုတိယအဘိနောအနောဇတတထတာကမ္မရကံဒုတိယအဘိနောပေါ့သူကဌာနရှိတော့နောဇပေါ့ပဋိကကြတော့နဝတ္တဘောဌာနပြီးတော့နဝတ္တဘောပြီးနောဒီဘောအဘိနောဒီဘောလို့ဆိုရမယ်အနာဂံပုဂ္ဂိုလ်ရဲ့အဲ့ဒီကဒုဘောကမ္မတဟိုဒုက္ခဝိနာ၃ပါးပေါ့ဒါဆိုတတိယပုဂ္ဂလတဒုက္ခဝိနာယတတတထဝိဇ္ဇံဒုတိယအဘိနောနောဇကပဋိကရှိမှာသူကဌာနရှိလို့ကံမရှိတဲ့ကမ္မကကမ္မရကံဒုတိယနဝတ္တဘောပြီးတော့ဒီဘောအပြီးတော့ဒီဘောလို့အဲ့လိုလေအနာဂံအတွက်ကိုလည်းအဲ့လိုထုတ်ရမယ်အနာဂံအတွက်ထုတ်ပြီးတော့တေနာပုဂ္ဂလနာထုတ်မယ်ပေါ့ဒုပ္ပဒါတိယအဒုပ္ပဒါတိယဒီတန်တတ္တလို့အဝိဇ္ဇံဒုတိယအပြီးတော့ထုတ်ပြီးတော့မှကမ္မနဲ့ပဋိကဝူတော့နဝတ္တဘာပြီးနာတိဝအပြီးနာတိဝထုတ်မယ်အဲ့တေတိယပုဂ္ဂလနာနဲ့ရောဒစိရဖြစ်လာလိမ့်မယ်တေတိယပုဂ္ဂလနာကမ္မဓာတုရဒုတိယရေနာဒုတိယနာတ္ထဟိုဒီပုဂ္ဂိုလ်ကအဝိဇ္ဇာလက်ရှိတယ်ကမ္မလက်ရှိတယ်ဒါကြောင့်မလို့ဝိဇ္ဇာဒုတိယဆာကမ္မရကံဒုတိယဆာအဘိနာအဲ့ဒါကွက်လပ်ဖို့ဖြစ်တဲ့ပဋိကံဒုတိယကတော့ပဋိကံဒုတိယနဝတ္တဘောပြီးတော့ဒီဘောအဘိနောဒီဘောတေတိယပုဂ္ဂလနာဒုက္ခဝေဒနာယတိတံတတ္ထဆိုတော့အဝိဇ္ဇာနဲ့ပဋိကရှိတယ်လေပုဂ္ဂိုလ်လက်ရှိတယ်ဌာနလက်ရှိတယ်ဒါကြောင့်မလို့ဝိဇ္ဇာဒုတိယဆာပဋိကံဒုတိယဆာအဘိနာအဲ့ဌာနမရှိတဲ့ကမ္မကိုတော့ကမ္မရကံဒုတိယနဝတ္တဘောပြီးတော့ဒီဘော
အဘိနောဒီဝါလို့ဘုရင်တို့ဒုက္ခကိုဒီနေ့ဒုက္ခဘူကိုဘုရင်တို့ကနေ့အဆုံးသတ်မှာပေါ့ဟုတ်ပြီအဲ့လိုဆိုတော့ဒေါက်တာမီမီကနေပြီးတော့အဲ့ဒီကဥစ္စာကိုဒီမူအဝိဇ္ဇာမူလီကိုပူဇော်ရအောင်ပေါ့ယတယတကာမရာဂနုတယောသဗေဒီကာနုတယောသအပဟိနာတတတတအဝိဇ္ဇာနုတယောအပဟိနောဒီနတ်တိယတဝပနယတအဝိဇ္ဇာနုတယောအပဟိနောတတတတကာမရာဂနုတယောသဗေဒီကာနုတယောသအပဟိနာတိအနာဂမိတာရူပဓာတုယအရူပဓာတုယတတတတအဝိဇ္ဇာနုတယောအပဟိနောကာမရာဂနုတယောသဗေဒီကာနုတယောသနဝိတ္တဘာပဟိနာတိဝအပဟိနာတိဝတတေဝပုဂ္ဂလတကာမဓာတုယာဓိတုဝေဒနာတုတတတတအဝိဇ္ဇာနုတယောအပိနောဒောသတတတတကာမရာဂနုတယောအပိနောပရိဂာနုတယောနဝိတ္တဘောပိနောတိဝအပိနောတိဝတတေဝပုဂ္ဂလတဒုက္ခယဝေဒနာယတတတတအဝိဇ္ဇာနုတယောအပိနောနောသတတတတပရိဂာနုတယောအပိနောကာမရာဂနုတယောနဝိတ္တဘောပဟိနောတိဝအပိနောတိဝဒိဏံပုဂ္ဂလာနံရူပဓာတုယအရူပဓာတုယတေတံတတအဝိဇ္ဇာနုတယောအပိနောကာမရာဂနုတယောသဗေဒီကာနုတယောသနဝိတ္တဘာပဟိနာတိဝအပိနာတိဝဒေတိညေဝပုဂ္ဂလာနံကာမဓာတုယဒွိတုဝေဒနာတုဧတံတတအဝိဇ္ဇာနုတယောသကာမရာဂနုတယောသအပိနာပရိဂာနုတယောနဝိတ္တဘောပိနောတိဝအပိနောတိဝဒေတိညေဝပုဂ္ဂလာနံဒုက္ခာယဝေဒနာယဧတံတတအဝိဇ္ဇာနုတယောသပရိဂာနုတယောသအပိနာကာမရာဂနုတယောနဝိတ္တဘောပိနောတိဝအပိနောတိဝဘုံဘုံပြီးပါပြီဗျာအဘိအရတော်အေးချွာပူဇော်ကြည်ရအတယသာကာမရာဂနုတယောသာတတိကာနုတယောသာအတ္တိနာသတ္တတထအဝိညာနုတယောအတ္တိနောဒီနတ်တိသတဝပနယထဝိညာနုတယောအတ္တိနောသတ္တတထကာမရာဂနုတယောသာတတိကာနုတယောသာအတ္တိနာတိအနာဂမိတာရူပဓာတုယအရူပဓာတုယရတတတာဝိဇာနုတယောအတ္တိနောသမရာဂနုတယောသာတတိကနုတယောသာနဝဒဝပိနာတိဝအပိနာတိဝသတ္တဝပုက္ကလတာကမ္မဓာတုယဓိတုဝေဒနာတုတတတတာဝိဇာနုတယောအတ္တိနောနောသတတတတာကမ္မရာဂနုတယောအတ္တိနောပတိကနုတယောနဝဒဘောအိနောတိဝါအတ္တိနောတိဝါသတ္တိဝါပုက္ကလတဒုက္ခယဝေဒနာယတတတထဝိညာဏိတယောအတ္တိနောဩသတတတထပတိကနုတယောအတ္တိနောကာမရာဂနုတယောနဝဒဘောအိနောတိဝါအတ္တိနောတိဝါအိနံပုက္ကလနံရူပဓာတုယအရူပဓာတုယတေတံတထဝိညာဏိတယောအတ္တိနောသမရာဂနုတယောသာပရိဂာနုတယောသာနဝတ္တဘာပဟိနာတိဝါအပဟိနာတိဝါဒေတိနဝပုဂ္ဂလာနံကာမဓာတုယတိတုဝေဒနာတုတေတံတထဝိဇာနုတယောသာကာမရာဂနုတယောသာအပဟိနာပရိဂာနုတယောနဝတ္တဘောပဟိနာတိဝါအပဟိနောတိဝါဒေနိဝပုဒ္ဒလာနံဒုက္ခာယဝိနာယတေတံတထဝိဇံတယောသပတိကနုတယောသာအတ္တိနာကာမရာဂနုတယောနဝတ္တဘောပိဟိနောတိဝါအိဟိနောတိဝါဒီရပါဗျာဟောဘီတော်ရေစင်ရပူဇော်ကြည့်အောင်ပေါ့တင်ပါဗျာယတယထာကမရာဂနုတယောသာပရိဂာနုတယောသာအပဟိနောတတတထာအဝိဇ္ဇာနုတယောအပဟိနောတိနတ်တိယတဝပနယထာအဝိဇ္ဇာနုတယောအပဟိနောတတတထာကမရာဂနုတယောသာပရိဂာနုတယောသာအပဟိနာတိအနာဂမိတာယဝဓာတုယအယဝဓာတုယအာတတတထာအဝိဇ္ဇာနုတယောအပဟိနောကမ
Kamaraga nutayosa, pariga nutayosa, na weda babahina diwa, abahina diwa, ada dewa bogalanta, kamara du ya dwidu, wira natu, dada data, awaysa nutayo, abahino, nosada data, kamaraga nutayo, abahino, pariga nutayo, na weda bo, bahino diwa, abahino diwa, da dewa bogalanta, dokaya, wina, yada data, awaysa nutayo, abahino, nosada data, pariga nutayo, abahino, o kamaraga nutayo, na we dabo bhino diwa abhino diwa deina bogala nai badadu ya badadu ya de ta ta tha awaysa nutayo sa abahino agamara nutayo sa abhijana nutayo sa na we dabo bhina diwa abhina diwa a te te niwa bogala na kama dadu ya dwidu we rena tu de ta ta tha awaysa nutayo sa kama ga nutayo sa abahina apriga nutayo na we dabo bhino diwa abhino diwa တေတင်ညေဝါပုဂ္ဂလာနဲ့ဒုက္ခာယဝေဒနာယတေတတ္ထအဝိဇ္ဇာနုတယောစာပရိက္ခာနုတယောစာအဘဟိနောကမရကနုတယောနာဝေတဘောဘိနောဒီဝါအဘိနောဒီဝါပြပါပြီခင်ဗျာအဲ့တော့ဒီလိုမှကိုကြောက်တော့မယ်ဆိုလို့ရှိရင်အကြည့်မယ်ပေါ့လေဒီလိုမှမနာတိပြီးတော့ဘာဆိုလို့ရှိရင်နာဂံပုဂ္ဂိုလ်ရဲ့ဒုက္ခနာပေါ့နာဂံပုဂ္ဂိုလ်ရဲ့ဒုက္ခနာဒိဏံပုဂ္ဂလနာဟော နာဂံပုဂ္ဂိုလ်ရဲ့နာဂံပုဂ္ဂိုလ်ဟာတသမဝေဒနာသုံးပါးပေါ့။နောက်ပုဒ်ရှင်သောတာပန်သက္ကရာဂံပုဂ္ဂိုလ်တို့ဟာရူပတ္တအရူပတ္တကလုံးဝတွန့်နေလို့ပုဒ်ရှင်သောတာပန်သက္ကရာဂံပုဂ္ဂိုလ်တို့ဟာရူပတ္တအရူပတ္တယာယန္တာတော့တဏိတံတဏိယဟုတ်စေရတယ်ပေါ့လေ။အဲ့လိုဆိုရမှာပေါ့။အဲ့လိုဆိုရမယ်ပေါ့။အဲဖုန်းကြီးတို့ကိုကနေ့တော့တွေ့မှုပြပါပြီ။နောက်ပြတ်လို့ရှိရင်တွေ့မှ
Anudia waraya nulon dimu me sudo siya wiza mu di me kao piya sa da kwa indo di ba di a ye dong kani de ma de boli hola a ye kani de de lo chen na boli a la li de wu kwa indo piya na mi do kao piya na boli ma na piya na jalo siya dimu wa sa bi do a wiza mu di tai a wiza mu di tai me a nulon ba piya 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 sa ni ba piya piya a lo kao de so na mu na li de siya a la li de wu kao piya na bo a la ma na piya na jalo siya na po wundo a di tiya le be ปีหน้าแหละเนเน่เล็กจันทร์เนาะแหละป่ะเออนอกจากนั้นแล้วเว้ยคุณน่ะก็ฐานุวาระแหละอมตะลวยได้สรเอาพ่อมึงโนฐานุวาระแหละปี้ไปเลยสุปี้ตัวไหนเลยป่ะเลยปี้ตัวไหนเลยสรแล้วก็พ่อมึงโนเออเนี่ยเพียงฮ้อนี้ดิเลยเปล่าป่ะเออสรุปเฉยเอาพ่อมึงโนเนี่ยเพียงจะรู้เฉยเนาะเออปี้ตัวไหนเลยป่ะถ้าจําไม่รู้พ่อมึงโนไอ้เนี่ยเพียงจะรู้เฉยแล้วก็ซ้อๆเล็กวนแก่จ้ะป่ะหรอ ก็เลยวนๆวนแก่จ้ะไอ้สรุปเฉยพ่อมึงโนดิปีหน้าแล้วเว้ยปี้ตัวนี่แหละปีหน้าแล้วพ่อพี่โตกูเนเน่เล็กจันทร์เนาะดิไอ้กูมูดาจ๋าล่ะวะไอ้กูมูดาจ๋าล่ะดอดๆแล้วเว้ยพ่อพี่โตดิอนุทยาเมอาชีพสูงอยู่บ่สวยดิปีหน้าเยซ่าหมูโหยซ่าหมูนี่อ่ะอดอกูเมียได้พอดิอาชีพสูงไม่รู้เปล่าดอดๆล้วยบาเลยเว้ยสรุปเอากะเลยฮอกะเลยด้วยจังมึงโนพ่อพี่โตอนาคตพวกกูด้วยกะต้องแจกกูเปลี่ยนละห่อมาพอดิ แต่เช็ดเช็ดกูเลยเว้ยพ่อพี่โตโหน้อซันเนี่ยอ๋ออภินันท์เนี่ยไอ้น้อซันเนี่ยไอ้น้อจะเราเลยเว้ยโหเราได้บอลเนี่ยสุดแล้วต้องเช็ดสีได้เปล่าชูซาต้องเช็ดชูซาเนี่ยเช็ดไอ้ลูกสีได้บอกถ้าจำเราพ่อพี่โตไอ้นิวเดียอยู่เยอะมากสุดเลยเช่นนิวเดียมาที่คุณโลกชมไปสุดเลยเช่นนี่ปีหน้าจะสามบุโหยสามบุรีอะไรบอกพ่อพี่โตเจ็บยังจงเสียจงบอกตัวเราเลยเว้ยรู้กูบ้าเลย ด้วยบัญชาได้ด้วยตั้งบัญชาได้ด้วยบูชาได้ตามไปสุดเลยเช่นพ่อพี่โตมาเยี่ยมที่ไหนบุบบ่พอพี่อะไรเลยเว้ยนักเพียงจะรู้เช่นนะพ่อพี่โตเข้าไปยังไงบ่นักเพียงจะรู้เช่นถ้าดูว่าละพอดีถ้าดูว่าละจังสันดีเลยเว้ยพอมาพี่เลยบ่ถ้าจำมันเลยพ่อพี่โตแต่มันนักเพียงจะรู้เช่นเราเลยเว้ยพ่อพี่โตที่นู่นเดียวยังไม่ดีกว่าพ่อพี่โตนี่กงกรรมปะส่งตั้งไหนดอกไหมบ่ถ้าจำมันเลยพ่อพี่โตนักเพียงจะรู้เช่นเลยเว้ยสอดสิ่งที่ ไปดูผู้ชายจะเอาบ่สอดสิ่งที่เลยไปดูผู้ชายดูโอ้เดี๋ยวเดี๋ยวอะไรมาดีเนี่ยตุ้ดตันนะจานี่อะไรเว้ยที่ไปดูมาเปลี่ยนวัยเด้งอ่ะไปดูมาเปลี่ยนวัยเด้งอ่ะพงศ์รู้ไปดูมาเปลี่ยนวัยเด้งอ่ะไอ้สามมือเว้ยพี่กองพี่ด้านไหนเนี่ยลูกตั้งใจอะไรบ่เลยโอ้ทีนี้เราสาจานี่กี่สัตว์เราเนี่ยไปดูว่าไปไปดูมาเปลี่ยนวัยเด้งอ่ะ
ဆောင်ဝက်ဖြစ်ကောင်းဖြစ်လာနိုင်တယ်လို့လည်းဟိုဒီကြတော့မမေ့ရသေးပါဘူးဟိုတကယ်လို့သိပြီဆိုလို့ရှိရင်ဘုံတို့တပည့်တွေစီကိုခွင့်တို့တည်နေနေလေးကြားတဲ့တည်နေလေးပို့ပေးမှာပေါ့ခုလည်းပဲသူတို့တန်တာကြတာကိုခွင့်တို့နည်းနည်းလေးသူတို့တန်တာကြတာခွင့်တို့ဒီတွင်ဘုံလုံးမှုဆောင်ဖွဲ့စီတော့ဘုံဖြုတ်ဆက်သွဲပြီးတော့မမေ့ရသေးဘူးပေါ့လေဘာသူတို့ကတကယ်လို့ဆောင်ဝက်ဖြစ်မဲ့ဆိုရ
အဲ့ဒီအုတ်တယ်မြန်မာကြီးပြန်ရင်းတဲ့ပုံစံတွေအတွက်ကအဲ့ဒီမှာအဆင်မပြေနိုင်ဘူးပေါ့အဲ့လိုဆိုကြတော့တကယ်လို့များစပြားမယ်ဟောဖုန်းတို့တပည့်တွေစပြားမယ်ဆိုလို့ရှိရင်ရွေးရှင်ပေါ့အဲ့ဒီကပြန်ရင်းတဲ့ဟုတ်တာကိုစုပေါင်းအများစုပြန်ရင်းတဲ့စာအုပ်ကိုခွန်တို့ပြန်လဲပြီးတော့ရွေးရှင်ရောပြလို့ရသေးတယ်ပေါ့အဲ့ဒါလေးလက်မှတ်သားထားကြအောင်ပေါ့ဟဲ့ရွေးချင်တာတော့ ရွေးချင်တာတော့ဖုန်းတို့တော့တအုပ်ပဲပြားမယ်လို့ပြောတယ်ရေးပြရတော့နှုတ်ပြန်လို့နှုတ်ရှေးရေးပြလို့ရတယ်တဲ့အာကုံကတော့တစ်ခုပဲလို့ပြောတယ်ပေါ့လေအဲ့ဒီကောက်စားလေးပေါ့အဲ့ဒါ